ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ، ܒܫܝܢܐ ܝܬܘܢ ܐܬܝܐ ܥܠ ܕܐܗܐ ܚܠܩܬܐ، ܚܠܩܬܐ ܕܐܪܒܥܐ، ܕܡܘܪܝܐ ܕܙܡܪܐ ܐܬܘܪܝܐ. ܐܢܐ ܝܘܢ ܐܚܘܢܘܟܘܢ ܣܪܓܘܢ ܐܫܘܪܝ ܝܘܚܢܐ، ܡܩܪܒܢܐ ܕܚܘܪܙܐ ܕܡܘܪܝܐ ܕܙܡܪܐ ܐܬܘܪܝܐ. ܒܥܝܢ ܡܕܥܢܘܟܘܢ، ܩܕܡ ܐܙܠܚ ܒܚܘܪܙܢ ܠܩܕܡܐ، ܒܥܝܢ ܡܕܥܢܘܟܘܢ ܒܐܘܪܚܐ ܕvoting. ܓܘ ܐܝܕܬܘܟܘܢ ܐܝܬܢ ܐܗܐ card ܕܝܠܗ ܒܪܢܓܐ ܕpink. ܓܪܓ ܒܣ ܚܕܐ ܓܗܐ ܡܨܝܬܘܢ ܥܒܕܝܬܘܢ vote، ܠܐ ܡܨܝܬܘܢ ܙܘܕܐ ܠܬܪܝ ܓܗ̈ܐ. ܥܒܕ ܠܘܟܘܢ ܙܘܕܐ ܠܬܪܝ ܓܗ̈ܐ، ܗܘ contestant ܦܐܫ disqualified. ܗܘ card ܕܝܘܟܘܢ ܠܐ ܡܨܚ ܩܒܠܚ ܠܗ. ܝܢ ܒܣ ܡܠܘܟܘܢ ܙܘܕܐ ܠܚܕܐ ܓܗܐ ܠܐ ܡܨܝܬܘܢ ܥܒܕܝܬܘܢ vote. ܒܥܝܚ ܫܪܚ ܠܗ ܚܘܪܙܢ، ܡܢ ܩܕܡ ܐܙܠܢ ܠܫܪܝܬܐ ܕܚܘܪܙܐ، ܒܥܝܢ ܡܕܟܪܢ ܚܕܐ ܓܗܐ ܐܚܪܬܐ، ܡܢ ܚܕܐ ܓܗܐ ܐܚܪܬܐ ܕܡܘܕܟܪܝ، cell phones ܕܝܘܟܘܢ ܠܐ ܡܦܠܚܝܬܘܢ ܐܢ ܒܣܡܐ ܠܘܟܘܢ. ܡܢ ܣܒܒ ܪܒܐ ܥܒܕܐ ܝܢܐ ܚܕ ܡܥܒܕܢܘܬܐ ܠcameras، ܪܒܐ effect ܥܒܕܐ ܝܢܐ ܠcameras. ܒܥܝܢ ܡܕܟܪܢ ܐܘܦ ܙܐ ܡܚܝܢ̈ܢ ܫܦܝܪ̈ܐ، ܗܡܫܐ ܒܟܟܚܐ ܝܢܐ ܥܡܢ، ܐܪܒܥܐ ܠܚܡܫܐ ܠܝܠܘ̈ܬܐ ܓܘ ܫܒܬܐ. ܒܫܪܢ engineer ܕܝܢ، ܝܕܥܢ، ܬܘܢܝ ܒܚܫܢ ܫܘܓܪ ܕܝܘܟ ܩܡ ܡܣܩܝ ܠܢ ܝܘܡܢ̈ܐ، ܒܝܕܥܝܐ ܝܘܢ. ܬܘܢܝ ܐܬܘ engineer. ܘܥܠ keyboard ܫܕܝ ܐܕܘܪ ܡܘܣܐ. ܘܝܠܝܡ ܫܠܝܡܘܢ solo guitar. Douglas Isaac, bass guitar. ܐܝܘܢ ܙܝܥܐ ܥܠ ܕܘܘܠܐ. Mike T, percussionist. ܥܠ piano ܐܚܘܢܐ ܬܘܢܝ ܒܪܟܘ. ܡܓܪܫܢܢ ܕܝܢܐ ܡܓܪܘܫܐ ܐܗܐ ܚܘܪܙܐ ܫܦܝܪܐ، ܐܚܘܢܢ ܐܫܘܪ ܡܪܘܢ. ܓܘܣܦ ܣܪܟܝܣ. ܗܢܝ ܝܘܚܢܐ. ܢܝܢܘܣ ܒܝܬ ܫܡܘܐܝܠ. ܒܥܝܚ ܫܒܩܚ، ܩܒܠܚ ܒܫܝܢܐ ܣܝܥܬܐ ܕܕܝܢ̈ܐ، judges ܕܝܢ ܕܥܒܪܝ. ܫܪܚ ܒܙܘܓܐ ܩܕܡܝܐ. ܐܬܝܪ ܝܘܚܢܐ ܥܡ ܡܪܝܢܐ ܒܢܓܡܝܢ، ܦܩܕܘܢ. ܬܓܠܬ ܐܝܣܒܝ ܥܡ ܠܝܕܐ ܠܘܢܕܘ، ܦܩܕܘܢ. ܐܠܒܪܬ ܐܘܣܟܪ ܒܒܐ. ܐܪܚܐ ܕܐܝܩܪܐ ܕܚܠܩܬܐ ܕܐܕܝܘܡ، ܩܡ ܐܙܠܚ ܘܡܕܥܚ ܡܢܝ ܝܠܗ، ܒܥܝܚ ܫܒܩܚ ܫܪ̈ܟܢܐ ܕܝܢ، contestants، ܥܒܪܝ ܚܕ ܒܚܕ ܥܠ stage. ܫܪܚ contestant ܩܕܡܝܐ، ܙܝܐ ܙܘܡܝܐ ܦܩܕ. ܝܘܣܦ ܐܓܐ ܦܩܕ. ܐܠܒܢ ܕܪܝܘܫ. ܝܘܣܦ ܐܝܫܚ. ܪܡܝ ܓܘܢܬܢ. ܟܪܡܢ ܙܝܐ. ܝܘܢܢ ܟܦܪܟܝܣ. ܗܢܝ ܫܡܥܘܢ. ܘܣܐܡ ܝܘܣܦ. ܐܢܟܝܕܘ ܙܝܐ. ܦܚܠܬܐ ܐܢܟܝܕܘ ܥܙܝܙ. ܢܝܢܘܣ ܡܢܨܘܪ. ܢܫܘܢ ܢܒܝܠ. ܘܗܕܝܐ ܫܒܩܚ ܠܘܟܘܢ ܥܡ ܐܪܚܐ ܕܐܝܩܪܐ ܕܚܠܩܬܐ ܕܐܕܝܘܡ، ܐܘܡܢܐ ܚܒܝܒܐ ܕܝܒܝܕ ܣܝܡܘܢ. ܓܫܪܐ ܒܪܬܐ. ܓܫܪܐ ܒܪܬܐ ܙܝܠ. ܚܝܢܐ ܩܬ ܡܚܝܠܝ. ܐܢܐ ܒܝܠܝ ܒܝܘܬܐ ܒܩܢܘܐ. ܐܝܟ ܒܝܠܝ ܒܝܘܬܐ ܒܩܢܘܐ، ܩܕ ܚܘܒܝ ܩܬܘ ܡܛܢܘܐ، ܚܘܒܝ ܩܬܘ ܡܛܢܘܐ. ܓܫܪܐ ܒܪܬܐ ܙܝܠܝ. ܡܚܝܠܝ، ܚܝܢܐ ܩܬܘ ܡܚܝܠܝ، ܒܠܒܝ ܬܦܩܢ ܗܘܐ، ܚܘܒܝ ܩܬܘ ܡܕܥܢ ܗܘܐ، ܚܘܒܝ ܩܬܘ ܡܕܥܢ ܗܘܐ، ܚܘܒܝ ܩܬܘ ܡܕܥܢ. ܠܐ ܐܬܝ ܠܗ ܘܠܐ ܐܬܝ، ܠܐ ܐܬܝ ܠܗ ܘܠܐ ܐܬܝ ܠܗ، ܠܒܝ ܪܒܐ ܡܘܡܪܝܠܗ، ܠܒܝ ܪܒܐ ܡܘܡܪܝܠܗ. ܕܪܬܐ ܕܝܘܡܐ ܚܙܝܐ ܠܝ، ܩܡ ܠܐ ܐܬܝ ܠܗ ܒܘܩܪܐ ܠܝ. ܕܪܬܐ ܕܝܘܡܐ ܚܙܝܐ ܠܝ، ܩܡ ܠܐ ܐܬܝ ܠܗ ܒܘܩܪܐ ܠܝ. ܐܡܝܪܗ ܝܡܝ ܚܫܒܐ ܠܝ، ܦܚܠܬ ܠܝ ܕܠܐ ܐܬܝ ܗܘܐ ܠܝ، ܦܚܠܬ ܠܝ ܕܠܐ ܐܬܝ ܗܘܐ ܠܝ، ܦܚܠܬ ܠܝ ܕܠܐ ܐܬܝ ܗܘܐ ܠܝ. ܬܘܢܝ ܠܗ ܘܬܘܢܝ ܠܗ، ܬܘܢܝ ܠܗ ܘܬܘܢܝ ܠܗ، ܩܕܡܝ ܒܬܝܐ ܚܙܝܐ ܠܝ، ܩܕܡܝ ܒܬܝܐ ܚܙܝܐ ܠܝ. ܚܫ ܠܝ ܒܕܘܟܬܐ ܕܐܡܝܪܬܐ ܗܘܐ، ܗܝܒܝ ܒܠܒܝ ܕܪܝܬܐ ܗܘܐ. ܚܫ ܠܝ ܒܕܘܟܬܐ ܕܐܡܝܪܬܐ ܗܘܐ، ܗܝܒܝ ܒܠܒܝ ܕܪܝܬܐ. ܥܕܢܐ ܟܪܝܬܐ ܣܦܪ ܗܘܐ ܠܝ، ܡܪܚܩܐ ܐܬܐ ܠܗ ܚܙܝܐ ܠܝ، ܡܪܚܩܐ ܐܬܐ ܠܗ ܚܙܝܐ ܠܝ، ܡܪܚܩܐ ܐܬܐ ܠܗ ܚܙܝܐ ܠܝ. ܗܬܝ ܠܗ ܘܗܬܝ ܠܗ، ܗܬܝ ܠܗ ܘܗܬܝ ܠܗ، ܠܒܝ ܪܒܐ ܡܘܚܕܝ ܠܗ، ܠܒܝ ܪܒܐ ܡܘܚܕܝ ܠܗ. ܗܬܝ ܠܗ ܘܗܬܝ ܠܗ، ܗܬܝ ܠܗ ܘܗܬܝ ܠܗ، ܠܒܝ ܪܒܐ ܡܘܚܕܝ ܠܗ، ܠܒܝ ܪܒܐ ܡܘܚܕܝ ܠܗ. ܐܘܝ، ܐܘܝ، ܗܬܝ ܠܗ ܘܗܬܝ ܠܗ، ܗܬܝ ܠܗ ܘܗܬܝ ܠܗ، ܠܒܝ ܪܒܐ ܡܘܚܕܝ ܠܗ، ܠܒܝ ܪܒܐ ܡܘܚܕܝ ܠܗ. ܒܣܝܡܐ ܪܒܐ. Thank you. Thank you. ܒܣܝܡܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܘܗܘܐ ܒܣܝܡܐ ܪܒܐ ܕܒܪܢܐ ܕܐܗܐ show ܕܝܠܗ ܥܒܕܐ، ܝܥܢܝ ܝܘܣܦ ܪܫܘ ܝܠܗ ܚܕ ܡܢ ܕܐܢܝ ܬܚܡܢܢ̈ܐ ܡܢܕܝܢ̈ܐ ܕܝܠܗ ܥܒܕܐ، ܠܐ ܝܘܚ ܪܒܐ ܒܨܘܪܐ ܡܢ ܟܠܗ ܐܘܡܝܬ̈ܐ ܕܝܢܐ ܥܒܕܐ ܟܠ ܡܢܕܝ. ܐܘܦ ܐܚܢܢ ܓܪܘܒܐ ܝܘܚ ܒܚܝܠܐ ܕܡܪܝܐ ܗܘܚ ܗܡܫܐ ܓܘ ܡܢܬܝܬܐ. ܒܚܝܠܐ ܕܡܪܝܐ. ܐܝܩܪܝ ܩܐ ܟܠܘܟܘܢ، ܩܐ judges. Love you. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܗܘܐ ܒܣܝܡܐ ܪܒܐ ܐܘܡܢܐ ܥܙܝܙܐ ܕܝܒܝܕ ܣܝܡܘܢ. ܩܡ ܐܙܠ ܚܘܪܙܢ ܠܩܕܡܐ، ܡܕܟܪ ܚܕܟܡܐ sponsors، ܣܢܕܢ̈ܐ ܕܐܗܐ ܚܘܪܙܐ. ܒܣ ܡܝ ܡܕܥܝܢ ܚܕ ܡܢܕܝ، ܐܕܝܘܡ ܒܠܟܬ، ܠܐ ܝܘܢ ܒܚܫܒܐ، ܠܐ ܝܠܗ ܒܠܟܬ، 102 ܡܢ ܫܪܟܢ̈ܐ ܐܙܠܝ ܒܝܬܐ. Two contestants will have to go home. ܚܪܬܐ ܫܘ ܒܝܕܥܚ ܡܐ ܝܠܗ. ܩܕܡܬܐ ܐܙܠܚ ܠsponsors. Sponsor ܩܕܡܝܐ، Albert Mimi Salon, Milos Palace, AMB Sat, JK Travel, Arax Food Market, Somar Food Market, Asher Kings Production, OC Joe Video Pro. ܗܝ ܒܣܝܡܐ ܪܒܐ ܢܣܢܕܢ̈ܐ. ܐܙܠܚ ܥܠ ܫܪܟܢ̈ܐ ܗܕܝܐ ܩܕ ܡܩܪܒܝ ܙܡܪ̈ܝܬܐ. ܐܙܠܚ ܥܠ ܫܪܟܢܐ ܩܕܡܝܐ، ܙܝܥܐ ܙܘܡܝܐ، ܦܩܕ. ܬܝܘܢ ܫܬܝܐ ܚܡܪܝ، ܚܡܪܝ ܕܒܝܩܐ ܒܓܢܝ، ܒܙܡܪܢ ܙܡܪܝܬܝ، ܪܘܐ ܠܗ ܕܝܘܢܝ. ܐܗܐ ܕܘܢܝܐ ܥܘܪܢܬܐ، ܠܐ ܝܠܗ ܦܝܫܢܬܐ، ܫܒܘܩ ܚܝܚ ܒܚܕܘܬܐ، ܩܡ ܓܢܒܐ ܠܢ ܫܢܬܐ. ܬܝܘܢ ܫܬܝܐ ܚܡܪܝ، ܚܡܪܝ ܕܒܝܩܐ ܒܓܢܝ، ܒܙܡܪܢ ܙܡܪܝܬܝ، ܪܘܐ ܠܗ ܕܝܘܢܝ. ܡܪܡܘܢ ܟܣܐ ܕܚܡܪܐ، ܫܬܚ ܫܪܚ ܙܡܪܐ، ܪܩܕܚ ܪܩܕܐ ܕܓܢܐ، ܒܝܬܐ ܕܠܡܘܫܪܐ، ܫܠܡܝ ܠܟܠ ܚܕ ܚܒܪܐ، ܬܝܒܐ ܒܢܘܫܗ ܫܬܝܐ، ܐܗܐ ܕܘܢܝܐ ܠܐ ܦܪܫܐ، ܨܠܝ ܠܡܪܘܝܐ. ܬܝܘܢ ܫܬܝܐ ܚܡܪܝ، ܚܡܪܝ ܕܒܝܩܐ ܒܓܢܝ، ܒܙܡܪܢ ܙܡܪܝܬܝ، ܪܘܐ ܠܗ ܕܝܘܢܝ. ܗܘܝܬ ܒܣܝܡܐ ܙܝܥܐ. ܐܗܐ ܙܡܪܬܐ ܝܗܘܐ ܕܓܘܪܓ ܗܘܡܐ، ܬܝܘܢ ܫܬܝܐ ܚܡܪܝ. ܕܐܟܝ ܫܘܠܘܟ ܐܝܬ ܗܕܝܐ، ܥܒܕ ܠܘܟ ܫܘܠܐ ܨܦܝܝ؟ ܠܐ ܓܘܘܒܬ ܠܝ ܐܢ ܒܣܡܐ ܠܘܟ. ܠܝܕܐ، ܐܢ ܒܣܡܐ ܥܒܪܘܟ ܝܠܗ. ܙܝܥܐ، ܥܒܪܬܘܟ ܪܒܐ ܣܘܕܢܬܐ ܗܘܐ، ܘܐܕܝܘܡ ܗܕܟܐ ܒܘܫ، ܝܥܢܝ، relax ܝܬ ܗܘܐ، ܠܝܬ ܗܘܐ ܚܕܟܡܐ ܡܚ tense ܐܡܪܚ ܡܚ ܒܝܢܝ ܐܚܪ̈ܢܐ. ܝܥܢܝ، ܐܗܝܬ ܡܓܕ ܩܐ ܡܚܘܝܐ ܡܫܬܘܝܬ̈ܐ ܩܐ ܛܘܦܣܐ، ܡܨܬ ܡܚܝܬ ܠܗ ܡܫܬܘܬܐ، ܡܚ، ܝܥܢܝ، ܙܡܪܐ ܕܡܫܬܘܝܬ̈ܐ. ܐܝܢܐ ܗܠ ܩܕ ܐܢܐ ܒܥܝܢ ܫܡܥܢ ܡܚ ܡܬܢܐ CD ܕܝܘܟ، ܒܥܝܢ ܡܬܢܐ ܓܘ ܬܢܒܠ، ܒܥܝܢ ܫܡܥܢ ܝܢ ܓܘ ܒܝܬܐ، ܚܫܒܢ ܐܢܐ ܒܘܫ ܒܥܝܬ ܪܒܐ ܩܕ ܬܗܘܝܬ ܨܦܝܝ، ܝܥܢܝ ܓܪܓ ܫܡܥܝܬ ܪܒܐ، ܓܪܓ ܩܠܘܟ ܥܒܕܝܬ ܠܗ ܚܕܟܡܐ ܒܘܫ train. ܐܝܢܐ ܪܒܐ ܣܘܕܢܬܐ، ܝܥܢܝ ܟܠܝܬܘܟ ܘܙܡܪܘܟ ܡܘܒܝܢܐ ܠstage ܙܡܪܐ ܨܦܝܝ. ܒܥܝܢ ܐܡܪܢ ܚܕ ܡܢܕܝ ܩܐ ܟܠܗ ܫܡܥܢ̈ܐ ܡܘܚܒ̈ܐ ܕܝܠܗ ܒܚܙܝܐ ܓܘ ܟܠܗ ܕܘܟܢ̈ܐ ܕܕܘܢܝܐ. ܐܚܢܢ ܓܘ YouTube ܐܝܟ ܕܝܠܗ ܦܠܛܐ ܙܡܪܐ ܩܐ ܛܘܦܣܐ ܝܗܘܐ live، ܩܠܐ ܕܙܡܪ̈ܐ ܦܠܛܐ ܗܘܐ ܪܒܐ ܪܡܐ ܡܢ ܩܠܐ ܕmusic. So ܡܒܝܘܢܐ ܝܗܘܐ ܟܠܗ ܚܠܛܐ. ܠܐܟܐ ܡܒܝܘܢܐ ܝܠܗ level ܨܦܝܝ. So ܐܢ ܗܘܐ ܚܕܟܡܐ ܚܠܛܐ ܙܥܘܪ̈ܐ ܐܚܢܝ ܠܐ ܝܢ ܫܡܝܥܬܐ ܪܒܐ ܡܢܗ. ܐܝܢܐ ܠܟܠ ܗܘܝܬ ܒܣܝܡܬܐ ܠܝܕܐ. ܪܒܝ ܐܠܒܪܬ، ܐܢ ܒܣܡܐ ܠܘܟ ܡܩܪܘܚ ܝܠܘܟ. ܩܡ ܫܒܝܩ ܠܗ ܠܝܕܐ ܡܢܕܝ؟ ܡܢܕܝ ܕܐܢܐ ܒܣܦܪܐ ܐܝܡܢ ܦܪܩܐ. ܙܝܥܐ، ܪܒܐ ܨܦܝܝ ܙܡܪܘܟ. ܪܒܐ ܚܕܝ ܠܝ. ܓܘ ܗܢܐ ܝܬ ܗܘܐ ܚܕ mood ܪܒܐ ܣܘܕܢܐ. ܚܕܝܐ ܝܘܬ ܗܘܐ، ܦܨܝܚܐ، ܒܥܝܬ ܗܘܐ ܡܚܐ ܘܟܦܐ ܡܚܝ ܠܗܘܢ ܩܐ ܕܝܘܟ. ܡܣܡܬ ܒܠܐ ܠܢܦܣܘܟ ܚܕܟܡܐ ܒܘܫ ܙܘܕܐ ܩܕ ܥܒܕܬ ܠܗ control. ܪܒܐ ܨܦܝܝ ܙܡܪܘܟ، ܚܝܝ ܓܢܘܟ. ܒܣܝܡܐ. ܒܣܝܡܐ ܪܒܝ. ܪܒܝ ܕܝܒܝܕ، ܐܢ ܒܣܡܐ ܠܘܟ ܡܩܪܒ ܚܝܠܘܟ. ܗܪ ܐܢ ܚܝܠܐ ܕܐܡܝܪܐ ܝܠܗ ܐܚܘܢܝ ܐܒܝ، ܗܪ ܗܘ ܡܢܕܝ ܒܥܝܢ ܐܡܪܢ ܗܘܐ ܠܗ. ܫܩܝܠ ܠܗ ܡܢܝ ܕܐܡ ܐܢܫܐ. ܪܒܐ ܣܢܬܐ ܙܡܪܗ، ܚܕܝܐ ܝܬ ܗܘܐ، ܒܚܕܘܬܐ ܝܬ ܗܘܐ ܒܙܡܪܐ. ܘܚܪܬܐ ܐܘܐ ܙܡܪܐ ܕܝܬ ܒܙܡܪܗ ܕܝܢܐ ܕܐܡܝܪܗ ܚܬܢ ܠܝܕܐ ܩܐ ܕܝܠܗ حفلات، ܣܒܒ ܒܙܡܪܗ live ܓܘ ܐܢܫ̈ܐ ܗܕܟܐ ܙܡܪܝ. ܐܝܢܐ ܗܘ ܐܝܡܢ ܙܡܪܬ ܓܘ studio ܠܐ ܥܒܕ ܗܕܟܐ. ܐܝ ܡܒܝܢܐ. ܚܕ ܐܚܪܢܐ ܒܬ ܗܘܝܐ. ܠܐ ܬܚܡܢܬ ܐܓܪ ܨܦܝܝ ܥܒܝܕܐ. Thank you. ܒܣܝܡܐ. ܒܣܝܡܐ. ܡܪܝܢܐ ܦܩܕ. ܫܠܡܐ ܠܘܟ ܙܝܥܐ. ܒܫܝܢܐ. ܪܒܐ ܫܦܝܪܐ ܠܒܝܫܬ، ܣܬܝܠܘܟ ܝܠܗ ܪܒܐ ܪܒܐ ܒܠܚܡܐ ܩܐ stage، ܩܐ ܒܝܡܐ. ܐܘܪܚܐ ܕܙܡܪܘܟ، ܕܝܬ ܗܡܙܘܡܐ ܡܢ ܒܥܝܢܘܟ، ܒܐܝܕܬܘܟ، ܡܢ ܥܠܡܐ ܪܒܐ ܐܢܢܩܝܬܐ ܝܠܗ. ܐܗܐ presentation ܪܒܐ ܐܢܢܩܝܬܐ ܝܠܗ. ܚܒܪ̈ܢܐ ܠܝܬ ܠܝ ܗܝܟ ܡܢܕܝ ܬܢܝܢܘܟ، ܣܒܒ ܠܝܬ ܒܚܠܛܐ. ܐܡܝܪܝ ܩܬܘܟܘܢ ܐܢܐ ܫܘܪܐ ܠܢ ܡܠܘܦܐ، ܗܕܝܐ ܐܢܝ ܗܘܐ ܠܗܘܢ ܒܪܝܫܢ ܪܒܝܐ، ܠܐ ܚܠܛ ܠܗ ܚܕ ܡܢܕܝ. ܒܣܡܐ ܓܢܘܟ، ܚܒܪ̈ܢܘܟ ܟܠܗ ܕܘܙ ܝܗܘܐ، ܪܒܐ ܫܦܝܪܐ ܙܡܝܪܐ ܠܘܟ. ܒܣܝܡܬܐ. ܐܬܝܪ ܦܩܕ ܒܣܡܐ. ܙܝܥܐ. ܚܙܝ، ܥܒܪܬܘܟ ܫܦܝܪܬܐ ܗܘܐ، entry ܕܝܘܟ ܨܦܝܝ ܗܘܐ، rhythmically ܨܦܝܝ ܝܬ ܗܘܐ، melodically ܠܝܬ ܗܘܐ ܐܡܐ ܓܘ ܐܡܐ. Dynamic ܕܩܠܘܟ، techniques ܩܠܘܟ ܫܦܝܪܬܐ ܝܗܘܐ ܡܓܕ. ܐܬܐ ܠܗ ܣܘܕܝ ܩܕ ܕܐܟܝ ܥܒܕ ܠܘܟ control audience. Okay، ܡܚܘܡ ܟܦܐ، ܡܚܝ ܠܗ ܟܦܐ، ܐܗܐ ܫܦܝܪܬܐ ܝܠܗ. ܐܝܢܐ ܕܘܙܘܬܐ ܐܡܪܢܘܟ، ܐܢܐ ܐܕܝܘܡ ܐܗܐ show ܕܐܪܒܥܐ ܝܠܗ. A few flats، ܝܥܢܝ ܚܕܟܡܐ flats، ܝܥܢܝ ܐܝܐ ܠܐ ܒܥܝܢ ܫܡܥܢ ܗܘܐ ܠܗ، ܕܘܙܘܬܐ ܐܡܪܢܘܟ. Okay؟ ܚܕܟܡܐ ܐܝܬ ܗܘܐ ܠܘܟ couple of flats، ܓܘ show ܕܐܪܒܥܐ ܠܐ ܝܗܘܐ مقبول. Okay؟ ܒܣܝܡܐ. ܒܣܝܡܐ. Flat ܗܝܪܘ ܒܚܝܬܐ ܝܗܘܐ. ܒܣܡܐ ܠܘܟ ܬܓܠܬ ܦܩܕ. ܐܢܐ ܒܚܫܒܢ ܨܦܝܝ ܙܡܪܘܟ، ܒܣ ܬܪܝ ܡܢܕܝܢ̈ܐ ܒܠܟܐ ܡܗܝܪܝ ܠܘܟ ܙܡܪܬ ܒܘܫ ܨܦܝܝ. ܚܕ ܝܠܗ ܫܘܦܐ ܕܢܦܣ ܫܩܠܬܐ، ܐܢ ܫܩܠܬܐ ܕܘܙ ܕܘܟܐ ܒܘܫ ܨܦܝܝ ܒܙܡܪܬ. ܘܐܚܪܬܐ ܝܠܗ dynamics، ܗܘܝ ܠܘܟ ܚܕܟܡܐ ܒܘܫ dynamics ܓܘ ܙܡܪܬܘܟ. ܟܘܦܐ ܘܪܡܬܐ. ܒܘܫ ܙܡܪܬܐ ܒܬ ܗܘܝܐ ܫܦܝܪܬܐ. ܚܝܬ. ܒܣܝܡܐ. ܗܘܝܬ ܒܣܝܡܐ. ܙܝܥܐ، ܡܘܬܒܬ ܚܕ ܩܝܕܐ، ܐܝܟܐ ܝܬ ܗܘܐ ܐܢܫܐ؟ Okay، ܡܘ ܒܬ ܗܘܐ؟ ܠܐ ܓܘܘܒܬ ܠܝ، ܝܕܥܢ ܒܙܕܥܐ ܝܘܬ. ܒܥܝܢ ܕܝܕܥܢ number ܕܝܘܟ ܡܘ ܝܠܗ. Number one and the only number is one. ܗܝ ܗܝ. ܡܨܝܬܘܢ ܥܒܕܝܬܘܢ vote ܩܐ text message 2233 Assyrian 1. ܙܝܥܐ ܙܘܡܝܐ، ܗܘܝܬ ܒܣܝܡܐ. ܒܣܝܡܐ ܪܒܐ. ܡܢ ܚܘܒܝ ܩܕܡܝܐ ܒܝܒܐ، ܘܥܡ ܫܪܟܢܐ ܬܪܝܢܐ، contestant number 2، ܝܘܣܦ ܡܫܘ ܐܓܐ. ܡܢ ܚܘܒܝ ܩܕܡܝܐ ܒܘܬ ܕܝܘ ܦܪܫ ܠܝ، ܩܐ ܒܘܬ ܚܛܪ ܡܪܝܪܘܬܐ ܓܪܫ ܠܝ، ܩܐ ܒܘܬ ܚܛܪ ܡܪܝܪܘܬܐ ܓܪܫ ܠܝ. ܐܝܡܢ ܚܙܝܐ ܠܝ ܫܬܩܬܐ ܒܪܕܢܘ، ܡܢ ܡܪܝܐ ܛܠܒ ܠܝ ܚܝܝ ܦܪܫ ܠܝ، ܡܢ ܡܪܝܐ ܛܠܒ ܠܝ ܚܝܝ ܦܪܫ ܠܝ. ܐܢܐ ܗܝܒܝ، ܗܝܒܐ ܓܡܒܝܬܐ، ܠܐ ܚܫܘܠܐ ܡܚܘܒܝ، ܗܝܒܐ ܫܘܪܫܝܬܐ، ܐܝܢ ܗܘܐ ܒܠܒܘܟ ܚܘܒܘ ܡܚܙܘܝܐ، ܐܢ ܗܘܐ ܚܕܬܐ، ܗܢܢ ܗܘܐ ܒܠܒܝ ܒܬܚܡܢܬܐ ܐܚܪܬܐ. ܐܣܡܘܩܐ ܚܕܪܗ ܚܘܪܐ ܕܥܝܢܬܝ، ܐܝܡܢ ܚܙܝܐ ܠܝ ܚܠܝܬܐ ܩܡ ܦܬܝ، ܚܕ ܟܘܟܒܐ ܕܫܡܝܐ ܒܢܐ ܠܝ ܕܪ̈ܒܬܝ. ܬܟܠܐ ܕܚܕܪ ܗܘܐ ܝܘܡܝ ܚܠܡܐ، ܪܥܫܢ ܗܘܐ ܒܩܠܘ ܡܬܢܘܝܐ ܩܬܝ، ܪܥܫܢ ܗܘܐ ܒܩܠܘ ܡܬܢܘܝܐ ܩܬܝ. ܠܐ ܚܠܡܐ ܠܐ ܩܬܘ ܠܐ ܚܙܐ ܠܝ، ܠܐ ܩܠܘ ܚܠܝܐ ܚܕܟܡܐ ܡܬܢܝ ܠܝ. ܐܘܦ ܓܘ ܚܠܡܢܝ ܐܠܗ ܠܐ ܡܛܐ ܠܝ، ܓܘ ܥܕܢܐ ܕܩܨܪܘ ܟܪܝܚ ܠܝ ܫܘܪܫܝܢܝ، ܓܘ ܥܕܢܐ ܕܩܨܪܘ ܟܪܝܚ ܠܝ ܫܘܪܫܝܢܝ. ܒܣܝܡܐ ܐܚܘܢܐ ܝܘܣܦ. ܐܢܐ ܝܕܥܢ ܗܕܝܐ ܐܬܝܪ ܡܘ ܒܐܡܪ ܠܘܟ. ܒܐܡܪ flat ܝܘܬ، ܝܥܢܝ ܬܝܪܘܟ ܡܚܝܬܐ ܝܠܗ. ܐܬܝܪ، ܐܢ ܒܣܡܐ ܠܘܟ ܦܩܕ. ܓܘܘܒܬ ܠܝ ܝܘܣܦ، ܒܩܪܢܘܟ ܚܕ ܒܘܩܪܐ ܓܘܘܒܬ ܠܝ ܓܠܕܐ. ܩܡܘ ܒܥܝܬ ܙܡܪܬ؟ ܕܪܝ ܡܚܒܢ ܙܡܪܬ. Okay، ܐܗܐ ܓܘܘܒ ܠܐ ܝܠܗ ܨܦܝܝ. ܐܢܐ ܒܥܝܢ ܗܘܢ طيار، ܐܝܢܐ ܡܨܝܬܐ ܠܝܬ ܠܝ، ܡܚܒܢ ܗܘܢ طيار، pilot. ܒܣ ܠܝܬ ܠܝ ܡܨܝܬܐ. ܡܨܝܬܐ ܕܝܘܟ ܪܒܐ ܙܒܘܢ ܝܠܗ. ܥܒܪܬܘܟ flat. Rhythmically ܪܒܐ ܨܦܝܝ ܝܬܘܢ. A lot of flats, off scale ܝܬ ܗܘܐ. ܣܩܝܬܐ ܕܝܘܟ ܠܐ ܝܗܘܐ ܨܦܝܝ. Dynamics poor ܝܬ ܗܘܐ ܡܓܕ. ܒܥܝܐ ܠܘܟ ܪܒܐ، ܪܒܐ، ܪܒܐ ܡܓܕ ear training. ܐܗܐ show ܕܐܪܒܥܐ ܝܠܗ. I expected ܚܕ ܡܢܕܝ ܒܘܫ ܨܦܝܝ ܡܢ ܕܐܗܐ. ܕܘܙܘܬܐ ܝܘܣܦ ܥܙܝܙܝ. Thank you. ܒܣܝܡܐ. ܪܒܝ ܬܓܠܬ، ܦܩܕ ܐܢ ܒܣܡܐ ܠܘܟ. ܐܢܐ ܒܫܬܝܡܐ 100، ܠܐ ܚܙܐ ܠܘܟ. ܫܬܝ 100 ܘܚܪܬܐ. ܗܠܒܬ، ܐܢܬ ܪܒܐ ܐܝܬ ܠܘܟ ܚܘܒܐ ܩܐ ܙܡܪܐ، ܗܡܙܡܚ ܒܣܘ. ܒܚܫܒܢ ܓܪܘܒܐ ܝܘܬ ܪܒܐ ܩܕ ܨܦܝܝ ܙܡܪܬ. ܩܠܘܟ ܝܠܗ unstable، ܠܐ ܝܠܗ ܚܝܠܢܐ، ܣܒܒ ܠܝܬ ܠܘܟ training، ܢܬܘܟ ܙܒܘܢ ܝܠܗ، so ܐܝܬ ܠܘܟ ܪܒܐ flat notes، ܗܐ ܣܒܒ ܐܢܐ ܒܗܡܙܡܢ ܒܣ flat. ܓܪܓ ܓܪܒܬ، ܓܪܓ ܐܙܠܬ ܩܪܬ، ܝܠܦܬ، ܗܐ ܒܘܫ ܨܦܝܝ. ܐܝܬ ܠܝ ܗܝܒܝ ܐܗܐ ܫܘܠܐ ܒܬ ܥܒܕܬ. ܗܠ ܒܣܝܡܐ. ܠܝܕܐ، ܦܩܕ. ܝܘܣܦ ܥܙܝܙܐ، ܐܢܬ ܚܕ ܡܢ ܝܠ̈ܐ ܒܘܫ ܨܦܝܝ، ܝܥܢܝ ܚܕ ܝܠܐ مؤدب، polite ܪܒܐ، ܐܝܢܐ، ܡܘ ܐܡܪܢܘܟ، ܡܨܝܬܘܟ ܪܒܐ ܙܒܘܢܝܬܐ، ܐܘ ܕܝܬ off scale ܝܬ ܗܘܐ، ܝܥܢܝ ܟܠܗ off ܝܬ ܗܘܐ. ܒܥܝܢ ܗܘܐ، ܟܡܐ ܒܥܝܢ ܗܘܐ ܩܕ ܗܘܝܬ ܗܘܐ ܒܙܡܪܐ ܪܒܐ ܨܦܝܝ. ܐܝܢܐ ܚܫܒܢ ܐܢܐ ܙܡܪܐ ܝܠܗ ܚܠܬ، ܘܚܠܬ ܡܒܝܢܐ ܡܢ ܣܘܪܘܬܐ ܕܒܪܢܫܐ. ܐܢ ܐܗܐ ܗܠ ܕܝܗ ܠܝܬ ܡܨܝܐ ܙܡܪܬ ܓܘ scale ܦܚܠܬܐ ܪܒܐ، ܝܥܢܝ ܠܐ ܡܨܝܬ ܗܘܝܬ ܙܡܪܐ. So ܐܘܬ ܥܒܘܪ ܓܘ ܕܗܘ ܡܢܕܝ ܕܐܢܬ ܒܥܝܬ ܗܘܝܬ، ܘܦܠܘܚ ܐܒܗ ܒܘܫ ܨܦܝܝ ܝܠܗ ܡܢ ܗܕܟܐ. ܒܣܝܡܐ ܪܒܐ، ܦܚܠܬܐ. ܐܠܗܐ ܦܚܠ ܠܟܝ. ܡܪܝܢܐ، ܦܩܕ ܐܢ ܒܣܡܐ ܠܟܝ، ܒܣ ܠܐ ܛܠܒܬ ܦܚܠܬܐ ܣܒܒ ܠܐ ܦܚܠܢ. ܝܘܣܦ ܥܙܝܙܐ، ܐܢܐ ܠܝܬ ܠܝ ܫܘܠܐ ܡܢ ܙܡܪܐ، ܠܐ ܐܡܪܢ ܐܨܠܢ ܚܝܠܝ. ܚܒܪ̈ܢܐ ܐܝ ܕܘܟܬܐ ܕܐܡܪܘܟ، ܥܠ ܣܡܘܩܐ ܚܕܪܗ ܚܘܪܐ ܕܥܝܢܬܝ، ܚܕ ܟܘܟܒܐ ܕܫܡܝܐ ܒܢܐ ܠܝ ܕܪ̈ܒܬܝ. ܓܪܓ ܐܗܐ ܗܘܝܐ ܗܘܐ ܐܘ ܒܝܬܐ ܕܬܪܝ، ܒܬܪ ܕܝܘ ܕܐܡܪܘܟ ܚܕ ܐܚܪܢܐ. ܐܢ ܐܚܪܢܐ ܚܒܪ̈ܢܐ ܟܠܗ ܕܘܙ ܝܗܘܐ، ܠܝܬ ܗܘܐ ܠܘܟ ܚܠܛܐ ܓܘ ܚܒܪ̈ܢܐ، ܫܒܘܩ ܡܢ ܕܐܗܐ ܒܝܬܐ ܠܐ ܝܗܘܐ ܐܘ ܕܝܗܘܐ ܓܪܓ ܗܘܝܐ ܗܘܐ ܬܢܝܬܐ ܒܬܪ ܕܗܘ ܩܕܡܝܐ. ܐܚܟܝ. ܒܣܝܡܐ. ܒܣܝܡܬܐ. ܐܝܢܐ ܠܒܫܬܘܟ ܪܒܐ ܫܦܝܪܬܐ ܝܠܗ. ܡܓܕ. ܐܠܒܪܬ، ܐܢ ܒܣܡܐ ܠܘܟ. ܐܢܝ ܕܝܢܐ ܗܡܙܘܡܐ ܠܐ ܝܢܐ ܕܪܩܘܒܠܘܟ. ܒܐܡܪܐ ܝܢܐ ܡܢܕܝܢ̈ܐ ܪܒܐ ܨܦܝܝ، ܘܐܢ ܐܝܬ ܠܘܟ ܚܘܒܐ ܕܙܡܪܐ، ܗܘ ܡܢܕܝ ܒܘܫ ܨܦܝܝ ܝܠܗ ܡܫܟܚܬ ܚܕ ܪܒܝ ܝܗܒܠ ܠܘܟ class ܕvocal، ܗܝ ܥܕܢܐ ܗܘ ܪܒܝ ܒܘܫ ܡܦܪܡ ܠܘܟ ܡܢ ܟܠܢ. ܣܒܒ ܗܘ ܝܠܗ ܗܘ line ܕܝܗ ܒܬ ܐܡܪ ܠܘܟ ܡܘ ܡܨܬ ܥܒܕܬ، ܟܡܐ ܡܨܬ ܙܡܪܬ، ܙܡܪܬ ܝܢ ܠܐ ܙܡܪܬ. ܐܝܢܐ ܗܘ ܡܢܕܝ ܐܚܪܢܐ ܟܠܝܬܘܟ ܣܘܕܢܬܐ ܝܠܗ، ܐܢܬ ܚܕ ܝܠܐ ܪܒܐ ܒܪܝܟܐ، ܐܝܟ ܕܐܡܝܪܗ، ܟܠܢ ܡܚܒܚ ܠܘܟ، ܟܠ ܝܘܡܐ ܬܡܐ ܕܝܘܚ ܬܦܝܩܐ ܒܚܕܕܐ. ܐܝܢܐ ܙܡܪܐ ܝܠܗ feeling، ܝܠܗ ܢܬܐ، ܝܠܗ control ܥܒܕܬ ܠܗ ܩܠܘܟ. ܦܠܛܐ ܝܬ ܗܘܐ off، ܐܝܢܐ ܠܐ ܝܠܗ ܡܥܢܝܐ ܦܪܩ ܠܗ ܕܘܢܝܐ. ܚܘܫ ܩܪܝ ܐܢ ܝܬ ܡܚܘܒܐ ܙܡܪܬ، ܡܦܪܡܝ ܠܘܟ ܒܘܫ ܙܘܕܐ ܡܢܢ. ܒܣܡܐ ܓܢܘܟ. ܪܒܝ ܕܝܘܝܕ ܦܩܕ. ܠܐ ܒܥܝܢ ܟܪܒܬ ܡܢܝ ܐܚܟܝ. ܠܐ ܣܩܕܬ ܡܢܝ، ܠܐ ܟܪܒܬ ܡܢܝ. ܠܝܬܠܢ ܗܝܟ business ܡܢܘܟ، ܝܢ مصلحة ܡܐܟ ܕܐܡܪܚ، ܗܝܟ ܡܢܕܝ. ܗܘ ܡܢܕܝ ܕܐܝܬܠܢ ܐܚܟܝ ܐܡܪܚ ܠܘܟ، ܡܕܥܚ ܠܘܟ، ܒܨܘܪܬܐ، ܡܢܕܝܢ̈ܐ ܒܨܘܪ̈ܐ ܙܘܕܐ ܡܘܕܝ ܝܢܐ. ܥܒܪܬܘܟ، ܟܠܗ ܐܡܪܢ ܠܐ ܝܘ ܨܦܝܝ. ܐܢܐ ܥܒܪܬܘܟ ܡܘܚܒܐ ܠܝ، ܐܚܟܝ ܓܘܓܐ، ܠܐ ܒܙܡܪܐ. ܘܐܚܪܬܐ ܟܘ ܡܢܕܝ ܠܐ ܡܘܚܒ ܠܝ ܡܢܗ، ܕܘܙ ܐܡܪܢܘܟ. ܝܥܢܝ ܠܐ ܣܩܕܬ ܡܢܝ. ܥܙܝܙܐ، ܝܥܢܝ ܐܢ ܒܥܝ، ܐܢ ܗܝܟ ܚܕ ܠܐ ܕܒܩ ܠܘܟ، ܐܢ ܡܚܒܬ ܙܡܪܐ، ܡܚܒܬ ܠܗ ܙܡܪܐ، ܡܚܒܬ ܠܗ ܙܡܪ̈ܝܬܐ، ܫܡܥ ܠܗ ܘܡܒܣܡ ܒܝܗ. ܗܘܝܬ ܒܣܝܡܐ ܪܒܐ. ܗܘܝܬ ܒܣܝܡܐ ܪܒܝ. ܠܐ ܡܫܡܥܬ ܥܠܝܗܝ ܚܙܝܢ̈ܐ، ܐܢܝ ܝܢܐ ܕܝܢ̈ܐ. ܐܢܝ ܡܨܝ ܫܒܩܝ ܠܘܟ ܦܝܫܬ ܓܘ ܕܐܗܐ ܡܘܪܝܐ ܝܢ ܠܐ. ܥܒܕܝܬܘܢ vote، 223333. ܡܘܕܝ ܝܠܗ number ܕܝܘܟ؟ 2. 2. ܐܢ ܒܣܡܐ ܠܘܟܘܢ ܝܘܣܦ ܐܓܐ، please vote for him. ܗܘܝܬܘܢ ܒܣܝܡ̈ܐ. ܗܝܒܝ ܕܠܒܝ ܩܐ ܙܡܪܐ ܓܢܝ ܛܠܝܐ، ܐܕܝܐ ܒܫܒܩܚ contestant number 4، ܫܪܝܟܢܐ ܕܐܪܒܥܐ، ܐܠܦܝܢ ܕܪܝܘܫ ܡܢ ܕܝܬܪܘܝܬ. ܗܝܒܝ ܕܠܒܝ ܐܬܐ ܠܗ ܥܕܢܐ، ܐܕܝܘܡ ܚܙܐ ܠܝ ܗܘܐ ܠܗ ܫܪܪܐ، ܥܒܪܗ ܙܒܢܐ ܥܠܝ ܪܒܐ، ܒܬܪ ܕܗܘ ܝܘܡܐ ܕܩܡ ܠܗ ܚܕܪܐ. ܗܝܒܝ ܕܠܒܝ ܐܬܐ ܠܗ ܥܕܢܐ، ܐܕܝܘܡ ܚܙܐ ܠܝ ܗܘܐ ܠܗ ܫܪܪܐ، ܥܒܪܗ ܙܒܢܐ ܥܠܝ ܪܒܐ، ܒܬܪ ܕܗܘ ܝܘܡܐ ܕܩܡ ܠܗ ܚܕܪܐ. ܡܘ ܒܗܘܝ ܗܘܐ ܕܘܢܝܐ ܟܠܝܐ، ܚܕܟܡܐ ܫܢ̈ܐ ܕܥܪܐ ܠܒܬܪܐ، ܘܐܢܐ ܡܢܟ ܦܝܩܚ ܨܕܪܝ ܓܘ ܚܕܘܬܐ ܘܓܘ ܓܢܓܪܐ. ܡܘ ܒܗܘܝ ܗܘܐ ܕܘܢܝܐ ܟܠܝܐ، ܚܕܟܡܐ ܫܢ̈ܐ ܕܥܪܐ ܠܒܬܪܐ، ܘܐܢܐ ܡܢܟ ܦܝܩܚ ܨܕܪܝ ܓܘ ܚܕܘܬܐ ܘܓܘ ܓܢܓܪܐ. ܡܘ ܒܗܘܝ ܗܘܐ ܕܘܢܝܐ ܟܠܝܐ، ܚܕܟܡܐ ܫܢ̈ܐ ܕܥܪܐ ܠܒܬܪܐ، ܘܐܢܐ ܡܢܗ ܬܒܝܩܐ ܚܢܨܙܪܝ، ܓܘ ܚܕܘܬܐ ܘܓܘ ܓܢܓܪܐ. ܚܝܬ، ܚܝܬ، ܒܣܡܐ ܓܢܘܟ. ܒܥܝܢ ܫܡܥܢ ܪܥܝܢܐ ܕܪܒܝ ܬܓܠܬ، ܐܢ ܒܣܡܐ ܠܘܟ ܡܩܪܚ ܝܠܘܟ. ܫܪܝܬܘܟ، ܗܠܒܬ ܒܘܫ ܨܦܝܝ ܙܡܪܘܟ ܡܢ ܫܒܬܐ ܕܥܒܪܐ، ܐܝܢܐ ܫܪܝܬܘܟ ܨܦܝܝ ܗܘܐ، ܣܝܩܬܘܟ ܐܝܬ ܗܘܐ completely off. ܐܝܢܐ ܗܘ ܒܘܫ ܓܘܪܐ problem ܓܘ ܙܡܪܘܟ ܝܠܗ، ܙܡܪܘܟ character ܠܝܬ ܠܗ. ܝܠܗ ܪܒܐ flat in character. So ܓܪܓ ܓܪܒܬ ܒܘܫ ܗܘܝ ܠܘܟ feeling ܓܘ ܙܡܪܘܟ، ܣܝܩܬܐ ܨܠܝܬܐ، dynamics، ܩܕ ܙܡܪܘܟ ܦܠܛ ܒܘܫ ܨܦܝܝ. ܒܣܡܐ ܓܢܘܟ. ܒܣܝܡܐ. ܪܒܝ ܕܝܦܝܕ، ܐܢ ܒܣܡܐ ܠܘܟ ܡܩܪܒܬ ܚܝܠܘܟ. ܙܡܪܐ ܝܠܗ ܒܪܝܫܬܐ، ܝܥܢܝ ܓܪܓ ܪܫܬ ܠܗ، ܐܝܟ ܕܝܗܘܐ ܒܐܡܪܐ ܪܒܝ ܕܩܝ. ܓܪܓ ܡܬܬ ܚܕܟܡܐ feeling ܓܘܗ، ܩܕ ܐܢܫܐ ܪܓܫ ܒܝܗ، ܐܝܢܐ ܗܝ ܣܝܩܬܘܟ ܡܙܕܝܢܬܐ ܝܗܘܐ. ܐܘܦ ܬܡܐ ܓܘ practice ܐܡܪܝ ܩܐ ܕܝܘܟ، ܕܢܕܢ ܩܕܡ ܕܡܝܬ ܠܗ microphone ܓܘ ܦܘܡܘܟ، ܫܩܠ ܠܗ ܗܝ note ܫܩܠ ܠܗ، ܩܐ ܕܐܝܓܗ ܕܗܘܬ ܗܙܪ. ܐܢܬ ܠܐ ܕܘܕ، ܡܝܘܝܬ microphone، ܐܝܓܗ ܕܝܬ ܡܚܝܐ ܗܝ note ܠܐ ܝܠܗ ܐܝܢ. ܠܝܬ ܠܗ ܫܘܠܐ ܒܙܡܪܬܐ. ܐܚܟܝ، ܝܥܢܝ، ܐܢܐ ܗܕܟܐ ܚܙܐ ܠܝ، ܐܝܢܐ ܡܢܕܝ ܐܚܪܢܐ ܐܢܬ ܡܢ timing ܕܝܘܟ ܨܦܝܝ ܝܗܘܐ. ܒܣܝܡܐ، ܡܪܝܢܐ ܦܩܕ. ܐܠܒܝܢ ܥܙܝܙܐ، ܚܒܪ̈ܢܐ ܠܝܬ ܠܘܟ ܚܠܛܐ. ܐܚܟܝ problem ܝܠܗ ܐܝܓܗ ܕܒܙܡܪܐ ܝܬܘܢ nasal ܡܢ ܢܚܝܪܐ، ܠܐ ܝܢܐ ܡܦܪܡܢܐ ܚܒܪ̈ܢܐ. ܘܐܝܐ ܝܢܐ ܪܒܐ ܢܪܗܬ ܩܐ ܢܬܐ ܩܕ ܦܪܡܝܐ ܠܗܘܢ. ܒܝܕܥܝܐ ܝܬܘܢ ܒܐܡܪܐ، ܣܒܒ ܠܐ ܝܬܘܢ ܒܙܡܪܐ ܡܢ ܟܝܣܐ ܢܦܣ، ܠܐ ܝܬܘܢ ܒܫܩܠܐ ܩܕ ܚܒܪܐ ܦܠܛ ܨܦܝܐ. ܐܝܢܐ ܚܒܪ̈ܢܘܟ ܟܠܗ ܕܘܙ ܝܗܘܐ، ܠܝܬ ܗܘܐ ܠܘܟ ܚܠܛܐ. ܒܣ ܙܚܡܬ ܝܢܐ ܦܪܡܘܝܐ. ܐܝܢܐ ܒܣܡܐ ܓܢܘܟ، ܠܝܬ ܗܘܐ ܠܘܟ ܚܠܛܐ، ܚܒܪ̈ܢܐ ܡܘܣܡ ܠܘܟ ܒܠܐ، ܥܒܕ ܠܘܟ practice ܒܝܗ. So ܐܗܐ ܝܠܗ ܦܠܛܐ، ܠܐ ܚܠܛܝܬܘܢ ܥܠ stage. Good job. ܒܣܝܡܬܐ. ܪܒܝ ܠܝܕܐ ܦܩܕ. ܐܠܒܝܢ، ܝܕܥܬ ܓܢܘܟ ܕܐܟܝ ܙܡܝܪܘܟ. ܥܒܪܬܘܟ ܝܗܘܐ ܚܕܟܡܐ، ܪܕܡ ܕܝܘܟ ܪܒܐ ܨܦܝܝ ܝܗܘܐ، ܐܝܢܐ ܐܝܬ ܗܘܐ ܠܘܟ ܪܒܐ ܪܒܐ off ܓܘ ܙܡܪܘܟ، ܦܪܝܫܐܝܬ ܓܘ ܣܩܬܘܟ. ܪܒܐ ܐܝܬ ܗܘܐ off ܘܒܝܕܥܝܢ ܐܢܬ ܗܡܫܐ ܒܐܬܝܐ ܡܢ Detroit ܘܒܟܫܚܬ، ܐܝܢܐ ܙܡܪܐ ܠܐ ܝܠܗ ܣܢܝܐ ܘܪܥܫܬܐ ܠܝܬ ܗܘܐ ܓܘ ܙܡܪܘܟ ܙܐ. ܪܚܫܐ ܠܝܬ ܗܘܐ ܡܚܙܘܝܐ feeling. ܘܐܢܐ ܚܫܒܢ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܙܡܪܐ ܝܠܗ feeling. ܪܚܫܐ ܝܢ ܡܚܙܝܬ ܠܗܘܢ. So ܐܝܬ ܠܝ ܗܝܒܝ ܩܕ ܐܙܠܬ ܠܩܕܡܐ، ܡܢܕܝܢ̈ܐ ܐܚܪ̈ܢܐ ܝܢܐ ܠܐ ܒܙܡܪܐ ܠܐ ܝܘܢ ܒܚܫܒܐ ܗܠ ܗܕܟܐ. I hope ܝܥܢܝ ܡܨܬ، ܐܝܢܐ ܠܐ ܝܘܢ ܒܚܫܒܐ. Thank you، ܐܠܒܝܢ. ܒܣܝܡܬܐ. ܪܒܝ ܐܠܒܪܬ. ܠܐ ܝܘܢ ܣܙܓܘܪܐ ܡܢܗ ܗܠܒܬ، ܣܒܒ ܐܝܬ ܠܘܟ ܦܪܣܬ، ܐܢܬ ܗܠܐ ܓܘܢܩܐ ܝܠܐ ܙܥܘܪܐ، ܡܨܬ ܡܣܡܬ ܒܠܐ ܩܪܬ، ܗܝܪܝ ܠܘܟ، ܘܐܝܬ ܠܘܟ ܚܘܒܐ ܕܙܡܪܐ ܙܡܪܬ. ܐܝܢܐ ܐܝܟ ܕܐܡܝܪܗ، ܐܢܐ ܫܡܥ ܠܝ ܓܘ ܥܒܪܬܘܟ ܚܒܪ̈ܢܐ ܠܐ ܝܗܘܘ ܡܦܪܡܢ̈ܐ، ܘܓܘ ܣܩܬܘܟ ܦܠܛ ܠܘܟ off. ܐܝܢܐ ܒܚܫܐ ܝܬ ܗܘܐ ܡܢ ܒܝܬ ܪܒܐ ܨܦܝܝ، ܒܘܫ ܨܦܝܝ ܡܢ ܕܗܘ ܚܡܫܒܫܒܐ ܕܥܒܪܗ. ܓܪܒܬ ܡܢܕܪܫ ܘܡܣܡܬ ܒܠܐ. ܚܝܝ ܓܢܘܟ. ܓܪܓ ܗܘܐ drummer ܒܘܫ ܨܦܝܝ. ܒܣܝܡܬܐ. ܐܙܠܚ ܗܕܝܐ، ܚܫܒܢ ܡܢܫܝܚ ܒܣ ܕܗܘ ܕܝܢܐ ܐܚܪܝܐ ܘܓܓ ܐܚܪܝܐ. ܪܒܝ ܐܬܝܪ ܦܩܕ، ܐܢ ܒܣܡܐ ܠܘܟ. ܡܓܚܟܢܬ. ܝܕܥܬ ܐܢܐ ܘܐܢܬ ܠܐ ܐܬܚ ܠܚܕܕܐ. ܐܠܒܝܢ، ܐܝܟ ܕܐܡܝܪܗ، ܗܝܟ ܡܢܕܝ ܠܝܬ ܠܝ ܕܪܩܘܒܠ ܟܠ ܡܢܕܝ ܕܩܡ ܐܡܪܝ ܠܗ ܡܓܕ. Highs ܕܝܘܟ، ܣܩܬܐ ܕܝܘܟ ܠܐ ܝܗܘܐ ܨܦܝܝ، dynamics ܕܝܘܟ poor ܝܗܘܐ، ܐܝܟ ܟܠܝ ܝܬ ܗܘܐ ܩܪܝܐ ܚܕ محفوظة، ܚܕ، ܡܘ ܐܡܪܝ ܠܗ، poetry without any feelings. ܒܝܕܥܝܐ ܕܐܟܝ ܡܓܕ. ܓܪܓ take care of your nasal surgically, okay? ܩܕܡܝܬܐ. ܐܝܬ ܬܪܝ، ܐܝܟ ܕܐܡܝܪܗ ܪܒܝ ܐܠܒܪܬ ܐܣܟܪ، ܩܕ ܐܝܬ ܠܘܟ ܦܘܪܣܬ. You need to study, you need to، ܡܨܝܬܐ ܕܝܘܟ ܚܠܢܬ ܠܗ. ܚܘܒܐ ܐܝܬ ܠܘܟ، it's fine. ܐܝܢܐ ܡܨܝܬܐ ܕܝܘܟ ܚܠܢܬ ܠܗ. ܐܢܐ ܐܝܬ ܠܝ ܚܕ ܒܘܩܪܐ ܒܣ ܒܥܝܢ ܓܘܘܒܬ ܠܝ ܓܠܕܐ. ܐܢܬ، ܐܢܝ ܬܪܝ ܬܠܬܐ ܝܘܡܢ̈ܐ، ܥܒܕ ܠܘܟ ܟܠ ܝܘܡ at least ܚܕ 40 minutes، 40 دقيقة practice ܓܘ ܒܝܬܐ ܠܕܐܗܐ ܙܡܪܬܐ؟ ܒܢܘܫܘܟ ܟܠ ܝܘܡ؟ Okay. ܒܥܝܐ ܠܟ ܒܘܫ ܙܘܕܐ. ܗܘܝܬ ܒܣܝܡܐ. ܐܠܒܝܢ، ܟܡܐ ܝܢܐ ܫܢ̈ܘܟ؟ 19. 19. ܪܘ، ܕܥܬܝܕ ܩܡܘܟ ܝܠܗ ܗܠܡ. ܠܐ ܬܚܡܢܬ، ܠܐ ܡܫܡܥܬ. ܒܥܝܢܘܟܘܢ ܕܥܒܕܝܬܘܢ vote ܩܐ ܐܠܒܢ. ܐܠܒܢ، ܡܘܕܝ number ܕܝܘܟ؟ 4. 4. Please text Assyrian 4 to 22333. 22333. ܩܕ ܐܗܐ ܓܘܢܩܐ ܦܐܫ ܥܡܢ. ܐܠܒܢ ܕܪܝܘܫ ܡܢ Detroit، ܗܘܝܬ ܒܣܝܡܐ. ܐܢܐ ܨܝܕܐ ܩܐ ܙܡܪܐ ܐܠܒܪܬ ܪܘܠ، ܥܡ contestant number 5، ܝܘܣܦ ܐܝܫܚ ܦܩܕ. ܐܬܝ ܘܬ غزالة ܛܘܪܐ ܘܒܪܝܐ، ܘܐܬܝ ܘܬ غزالة ܛܘܪܐ ܘܒܪܝܐ، ܘܐܢܐ ܨܝܕܐ ܒܪܚܢ ܗܘܝܐ، ܘܐܢܐ ܨܝܕܐ ܒܪܚܢ ܗܘܝܐ. ܡܨܠܬ ܠܝ ܠܡܕܝܢܬܐ، ܩܛܠܬ ܠܝ ܡܚܡܝ. ܡܨܠܬ ܠܝ ܠܡܕܝܢܬܐ، ܩܛܠܬ ܠܝ ܡܚܡܝ. ܐܢܐ ܒܒܝ ܛܘܪܐ ܝܠܗ ܒܪܝܐ ܝܡܝ، ܒܒܝ ܛܘܪܐ ܝܠܗ ܒܪܝܐ ܝܡܝ. ܩܡ ܥܒܕܬ ܠܝ ܚܫܢܬܐ، ܩܡܘܕܝ ܨܝܕܐ؟ ܩܡ ܥܒܕܬ ܠܝ ܚܫܢܬܐ، ܩܡܘܕܝ ܨܝܕܐ؟ ܠܒܘܟ ܒܟܦܘܪܐ ܠܐ ܝܠܗ ܒܩܝܕܐ، ܠܒܘܟ ܒܟܦܘܪܐ ܠܐ ܝܠܗ ܒܩܝܕܐ. Thank you. ܐܘܣܝ، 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 ܐܘܣܝ. ܠܐ ܕܢ ܒܚܡܠܐ ܒܝܘܟ، ܒܣ ܫܪܘܟ ܢܡܐ. ܪܒܝ ܐܠܒܪܬ ܦܩܕ، ܒܣܡܐ ܠܘܟ. ܝܘܡܐ ܩܕܡܝܐ ܐܡܝܪܢ ܐܘܣܝ ܩܠܐ ܪܒܐ ܒܣܝܡܐ ܝܠܗ. ܘܪܝܫܬܐ. ܐܝܬ ܠܗ ܚܕ ܪܝܫܬܐ ܪܒܐ ܣܘܕܢܬܐ ܘܟܠܝܬܐ ܒܝܡܕܐ. ܘܢܬܐ ܚܝܠܢܬܐ ܝܠܗ ܒܝܬ، ܟܠ ܡܢܕܝ ܨܦܝܝ ܝܠܗ ܒܐܘܣܝ. ܡܣܡܬ ܒܠܐ ܒܘܫ ܙܘܕܐ ܩܪܬ، ܐܢܐ ܒܚܙܝܐ ܝܘܢ ܐܢܬ ܦܝܫܬ ܚܕ ܡܢ ܕܐܢ ܐܚܪ̈ܝܐ ܦܝܫܝ ܚܙܚ ܠܗܘܢ، ܒܠܟܐ ܐܢܬ ܩܪܡܬ. ܐܝܬ ܠܘܟ ܗܝܒܝ ܕܩܪܡܬ، ܐܠܕܝ ܐܙܠ ܒܘܫ ܨܦܝܝ ܠܩܕܡܐ. ܒܣܝܡܐ ܪܒܐ. ܒܣܝܡܐ. ܠܝܕܐ ܦܩܕ. ܚܙܝ، ܚܕ ܡܢܕܝ ܕܝܠܗ ܕܘܙ، ܕܘܙ ܝܠܗ. ܚܙܝ ܩܡܘ ܝܘܣܦ ܙܡܝܪܗ ܣܘܕܢܐ، ܐܝܬ ܠܗ ܡܨܝܬܐ، rhythm ܕܝܗ ܨܦܝܝ ܝܠܗ، tune ܓܘ tune ܗܡܫܐ ܝܠܗ، ܠܐ ܦܠܛ off، ܝܥܢܝ ܪܒܐ ܒܨܘܪܐ. So ܩܐ ܗܕܟܐ، ܝܥܢܝ ܗܘ ܐܝܬ ܠܗ ܡܨܝܬܐ ܩܕ ܓܘ future ܬܗܘܐ ܠܗ ܚܕ ܕܥܬܝܕ، ܝܥܢܝ ܒܙܡܪ. ܘܐܢܐ ܪܒܐ ܒܚܕܝܐ ܝܘܢ ܐܕܝܘܡ ܐܢܬ ܐܝܐ ܙܡܪܬܐ ܝܠܗ ܪܒܐ ܒܠܚܡܘܟ ܝܗܘܐ. ܙܡܝܪܐ ܠܘܟ ܪܒܐ ܣܘܕܢܐ، ܒܣܡܐ ܓܢܘܟ. ܒܣܡܬܐ، ܐܝܬ ܠܝ ܐܝܩܪܐ ܒܝܘܟ. ܒܣܡܬܐ. ܪܒܝ ܐܬܝܪ ܦܩܕ، ܒܣܡܐ ܠܘܟ. ܐܘܣܝ، ܒܣܡܐ ܓܢܘܟ. ܥܒܪܬܘܟ ܨܦܝܝ ܗܘܐ، melodically ܪܒܐ ܨܦܝܝ ܝܬ ܗܘܐ، rhythmically ܨܦܝܝ ܝܬ ܗܘܐ. Dynamics ܕܝܘܟ ܩܠܐ ܪܒܐ ܫܦܝܪܐ ܛܘܪܬ ܗܘܐ ܒܩܠܘܟ، ܡܪܘܡܐ ܩܠܘܟ، ܡܟܘܦܐ. ܚܕܟܡܐ ܒܥܝܐ ܗܘܐ ܠܘܟ ܒܘܫ ܙܘܕܐ dynamics، ܐܝܢܐ generally ܪܒܐ ܒܘܫ ܨܦܝܝ ܝܬ ܗܘܐ ܡܢ ܕܐܢܝ ܐܚܪ̈ܢܐ ܡܓܕ. ܐܢܐ ܚܕ ܡܢܕܝ ܡܚܘܒܢ ܒܘܬ ܕܝܘܟ ܩܕ ܐܢܬ ܡܨܝܬ ܙܡܪܬ ܓܘܢܐ ܕܦܪܝܫܐ ܙܡܪܐ. ܠܐ ܒܣ ܚܕ ܓܘܢܐ. ܠܐ ܝܢܐ ܪܢܓܐ، ܓܘܢܐ ܝܢܐ. ܒܣܝܡܐ ܪܒܝ ܐܬܝܪ. ܡܪܝܢܐ ܦܩܕ. ܝܘܣܦ، ܪܒܐ ܫܦܝܪܐ ܙܡܪܘܟ ܐܕܝܘܡ، ܕܡܓܕ ܪܒܐ ܫܦܝܪܐ. ܘܚܕ ܡܢܕܝ ܬܝܢܘܟ، ܐܢܐ ܒܫܢ̈ܐ ܫܡܝܥܬܘܢ ܐܝ ܙܡܪܬܐ ܡܢ ܙܡܪܐ ܐܠܗܐ ܡܢܚ ܠܗ ܕܐܠܒܪܬ ܪܘܒܠ، ܐܝܢܐ ܡܢܘܟ ܒܘܫ ܝܘܢ ܦܪܡܘܝܐ ܚܒܪ̈ܢܐ ܡܢ ܕܗܘ ܕܦܪܡܝܢ ܗܘܐ ܠܗ ܕܡܓܕ. So، ܚܝܐ ܓܢܘܟ، ܪܒܐ ܫܦܝܪܐ ܙܡܝܪܐ ܠܘܟ، ܡܢܕܪܫ ܒܬܢܝܢ ܠܒܫܬܘܟܘܢ ܫܦܝܪܬܐ ܝܠܗ ܐܕܝܘܡ، ܟܠܘܟܘܢ ܪܒܐ ܣܘܕܢ̈ܐ ܠܒܝܫܐ ܝܬܘܢ. Thank you. ܘܪܒܐ ܡܗܢܝܢܐ ܙܡܝܪܐ ܠܘܟ ܐܗܐ ܙܡܪܬܐ، ܪܒܐ ܡܗܢܝܢܬܐ. Thank you. ܪܒܝ ܕܝܘܝܕ ܦܩܕ ܐܢ ܒܣܡܐ ܠܘܟ. ܡܘܕܝ ܒܚܫܒܢ، ܡܘ ܒܐܡܪܢ؟ ܬܟܠܬ ܗܘܐ ܩܠܘܟ ܗܘܐ ܩܐ ܕܝܝ. ܝܐ ܐܠܗܐ، ܝܐ ܐܠܗܐ. ܫܡܥܬ؟ ܙܐ ܟܠܗ ܩܐ ܕܝܘܟ ܝܢܐ. ܚܝܬ. ܠܐ ܒܥܝܢ ܗܝܟ ܡܢܕܝ ܐܚܪܢܐ. ܒܣܝܡܐ. ܪܒܝ ܬܟܠܬ ܦܩܕ. ܟܠ ܚܒܪ̈ܢܐ ܨܦܝܝ ܐܡܝܪܐ ܠܗܘܢ، ܐܢܐ ܚܕ ܡܢܕܝ ܠܐ ܝܠܗ ܦܝܫܐ ܩܬܝ. ܒܣܡܐ ܓܢܘܟ، ܨܦܝܝ ܙܡܝܪܘܟ. ܐܝܬ ܠܝ ܗܝܒܝ ܫܒܬ ܒܬ ܗܘܐ ܚܕܐ ܙܡܪܬܐ ܪܒܐ ܟܬܢ ܝܗܒܝ ܩܬܘܟ، ܚܙܚ ܡܘ ܕܐܟܝ ܒܙܡܪܬ. ܚܝܬ. Thank you. ܬܠܝܩܐ ܪܒܝ، ܟܠܗ ܚܘܬܝܢܐ ܐܬܝܐ. ܗܘܝܬ ܒܣܝܡܐ ܪܒܐ ܪܒܝ ܬܓܠܬ. ܡܘܕܝ ܝܠܗ number ܕܝܘܟ؟ 5. ܥܒܕܝܬܘܢ vote ܩܐ Assyrian 5. ܠܝܬܢ space ܒܝܠܗ. ܗܘ number ܩܕ ܥܒܕܝܬܘܢ text message ܩܬܗ ܝܠܗ 22333. ܡܘܪ ܩܐ ܐܢܫ̈ܐ ܥܒܕܝ vote ܩܬܘܟ ܐܢܫܐ. ܠܐ ܒܥܝܬ؟ ܒܠܟܐ ܐܝܬ ܐܢܫ̈ܐ ܠܐ ܒܥܝ. ܒܚܝܠܐ ܝܠܗ ܐܚܘܢ. ܐܝܬ ܕܪܩܘܒܠ. ܙܐ؟ ܠܐ ܡܫܝܬܘܢ vote ܩܐ Assyrian 5، number ܕܝܗ ܝܠܗ 5. ܝܘܣܦ ܐܝܫܚ، ܗܘܝܬ ܒܣܝܡܐ ܪܒܐ. ܛܠܝܒܘܬܐ ܩܐ ܙܡܪܐ ܐܘܓܢ. ܫܒܩܚ ܥܠ contestant number 6، ܪܡܝ ܓܘܢܬܢ. ܕܥܝܢܐ ܨܕܪ ܛܘܪܐ، ܐܣܩܐ ܒܢܘܫܐ ܚܙܢܐ، ܒܛܠܝܒܘܬܐ ܚܠܘܠܐ، ܫܕܕܐ ܓܘܪܐ ܡܫܡܥܢܐ، ܘܠܝ ܩܬܐ ܒܫܢ̈ܐ، ܩܘܠܝ ܒܬܡܡܢܐ، ܬܝܘܢܬܐ ܒܬܡ ܒܒܐ، ܐܝܕܐ ܛܠܒܢܐ ܡܢܗ، ܡܝܣܪܢܐ ܕܘܪܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܕܐ ܐܣܘܪܐ ܓܘܪܐ، ܪܩܕܝ ܚܟܝܐ ܩܘܪܐ. ܐܝܕܟ ܓܘ ܐܝܕܝ ܨܠܚ، ܫܓܕܐ ܕܡܘܝܠܝ ܩܠܟ، ܩܐ ܟܠܗ ܡܬܐ ܒܕܢܟ. ܐܝܕܟ ܓܘ ܐܝܕܝ ܨܠܚ، ܫܓܕܐ ܕܡܘܝܠܝ ܩܠܟ، ܩܐ ܟܠܗ ܡܬܐ ܒܕܢܟ. ܡܝܣܪܢܐ ܕܘܪܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܕܐ ܐܣܘܪܐ ܓܘܪܐ، ܪܩܕܝ ܚܟܝܐ ܩܘܪܐ. ܐܘܐ ܗܡܕܝܬܐ ܨܠܝܠܘܢ، ܕܐܘܐ ܣܝܡܐ ܡܘܝܠܘܢ، ܙܢܬܟ ܚܙܪܝܠܗ، ܐܝܕܐ ܒܬܝ ܛܠܝܠܗ. ܓܘܐ ܓܘ ܥܠܘܠܢ̈ܐ، ܒܕ ܡܣܩܝ ܠܗ ܚܙܡܢ̈ܐ، ܝܠܗ ܚܝܬܐ ܒܫܫܐ، ܣܪܕ ܣܡܘܩܐ ܡܝܠܢ̈ܐ. ܡܝܣܪܢܐ ܕܘܪܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܕܐ ܐܣܘܪܐ ܓܘܪܐ، ܪܩܕܝ ܚܟܝܐ ܩܘܪܐ. ܡܝܣܪܢܐ ܕܘܪܐ، ܚܡܪܐ ܣܡܘܩܐ ܓܘ ܚܠܘܠܐ، ܟܕܐ ܐܣܘܪܐ ܓܘܪܐ، ܪܩܕܝ ܚܟܝܐ ܩܘܪܐ. Thank you, thank you. ܗܘܝܬ ܒܣܝܡܐ ܪܒܐ ܪܡܝ. ܕܐܟܝ ܝܘܬ، ܨܦܝܝ ܝܘܬ ܐܕܝܘܡ؟ ܒܣܝܡܐ. ܫܟܝܪܐ ܫܡܐ ܕܐܠܗܐ. ܒܥܝܢ ܫܒܩܢ ܠܝܕܐ ܡܩܪܒܚ ܝܠܗ ܐܝ ܩܕܡܝܬܐ. ܦܩܕ ܐܢ ܒܣܡܐ ܠܟܝ. ܪܡܝ، ܗܪ ܥܒܪܬܐ ܕܝܕܗ ܣܘܕܢܬܐ ܝܠܗ، ܓܚܟܐ ܣܘܕܢܐ ܝܠܗ، ܒܫܒܩܐ ܝܠܗ ܟܠܢ ܦܨܝܚ̈ܐ ܐܝܓܗ ܕܙܡܪ. ܚܝܬ. ܙܡܪܬܐ ܝܗܘܐ ܣܘܕܢܬܐ، ܐܝܢܐ ܚܕܟܐ ܒܥܝܐ، ܝܥܢܝ ܚܕܟܐ ܐܝܬ ܗܘܐ flat ܓܘܗ ܕܝܕܗ ܚܕܟܡܐ ܕܘܟܢ̈ܐ ܙܥܘܪ̈ܐ. ܐܝܢܐ ܙܡܪܘܟ، ܝܥܢܝ ܟܠܗ ܝܗܘܐ ܨܦܝܝ، ܘܚܕܟܐ ܒܥܝܢ technique ܓܘ ܙܡܪܘܟ، ܓܘ ܙܡܪܘܟ. ܘܚܕܟܐ عربات، ܝܥܢܝ ܒܘܫ ܬܘܕܝ، ܐܡܪܝ ܠܗ ܒܥܪܒܝ. ܐܝܢܐ ܒܬ ܗܘܝܬ ܨܦܝܝ، ܝܥܢܝ ܐܢ ܚܕܟܐ ܦܠܚܝܬ ܐܠܗ ܒܬ ܗܘܝܬ ܨܦܝܝ. ܒܣܝܡܐ. ܐܠܒܪܬ، ܦܩܕ ܐܢ ܒܣܡܐ ܠܘܟ. ܪܡܝ ܗܡܫܐ ܟܐ ܥܒܪ ܒܓܚܟܐ. ܐܘܦ ܐܢ ܙܡܪ ܙܡܪܬܐ ܚܫܢܬܐ ܟܐ ܗܘܐ ܓܚܟܐ. ܪܒܐ ܨܦܝܝ ܙܡܪܘܟ، ܚܕ ܡܢܕܝ ܙܥܘܪܐ ܚܙܐ ܠܝ، ܫܡܥ ܠܝ، ܝܗܘܐ ܢܦܣܘܟ ܒܘܫ ܥܒܕܬ ܠܗ control، ܩܕ ܡܨܬ ܛܠܬ ܒܩܠܘܟ. ܐܝܢܐ flat ܚܕ ܕܘܟܬܐ ܚܕ ܡܢܕܝ ܙܥܘܪܐ ܗܘܐ ܠܗ، ܡܪܥܝܐ ܚܕܟܐ ܗܘܐ ܠܗ، ܚܕܟܐ ܚܕ ܕܢܐ ܗܘܐ ܐܚܟܝ، ܠܐ ܫܡܥܬ ܥܠܘܗ. ܪܒܐ ܨܦܝܝ ܙܡܝܪܐ. ܒܣܡܐ ܓܢܘܟ. ܪܒܝ ܡܪܝܢܐ، ܦܩܕ. ܒܚܙܝܐ ܝܘܬ ܡܢ ܕܗܘ ܝܘܡܐ ܕܝܗܒܠܬܝ ܠܗ ܘܪܕܐ ܠܐ ܦܠܫܐ ܡܢܗ. ܗܕܟܐ ܥܠܕܝ ܠܗܘܢ ܐܢܫ̈ܐ، ܒܚܙܝܐ؟ ܠܐ ܗܘ ܓܪܓ ܚܕ ܘܪܕܐ ܩܡ ܥܠܕܝ ܠܝ. ܝܠܐ ܡܘ ܒܬ ܥܒܕܢ، ܟܠܗ ܥܒܕܬܐ ܕܪܩܘܒܠܘܟ، ܐܝܢܐ ܠܐ ܝܘܢ ܬܚܡܘܢܐ. ܪܡܝ، ܪܒܐ ܫܦܝܪܐ ܙܡܪܘܟ. ܕܡܓܕ ܪܒܐ ܫܦܝܪܐ، ܚܒܪ̈ܢܐ ܟܠܗ ܕܘܣ ܝܗܘܐ، ܕܐܡܪ ܗܘܐ ܠܢ ܙܢܬ، ܐܡܝܪܐ ܠܘܟ perfect. ܠܝܬ ܚܠܛܐ، ܒܣ ܐܢܬ ܙܚܡܬ ܚܠܛܬ anyway ܒܚܒܪ̈ܢܐ. ܟܠܗ ܐܢܬ ܡܕܪܣܬ ܠܗ ܗܠܐ. ܒܣܡܐ ܓܢܘܟ، ܠܒܫܬܘܟ ܙܐ ܪܒܐ ܫܦܝܪܐ. ܐܝܓܗ ܟܠܗ ܫܦܝܪܐ ܝܢܐ ܠܒܝܫ̈ܐ. ܐܝܓܗ ܟܠܗ ܓܚܟܐ ܝܢܐ، ܐܡܪܢ ܠܒܫܬܘܟ ܓܚܟܐ ܝܢܐ ܡܢ ܒܪܝܬܐ. ܠܐ، ܪܒܐ ܫܦܝܪܐ ܦܠܝܛܐ ܝܘܬ ܡܓܕ، ܘܙܡܪܬܐ ܪܒܐ enjoy ܩܡ ܥܒܕܚ ܠܗ ܐܝܓܗ ܕܙܡܪܐ ܝܘܬ. ܣܒܒ ܐܢܬ ܡܒܣܘܡܐ ܒܝܗ، ܒܫܒܩܐ ܕܫܡܥܢ̈ܐ ܙܐ ܡܒܣܡܝ ܒܝܗ. ܒܣܡܐ ܓܢܘܟ. ܒܣܡܬܐ ܪܒܝ، ܬܓܠܐ، ܦܩܕ ܐܢ ܒܣܡܐ ܠܘܟ. ܒܣܡܐ ܓܢܘܟ ܪܡܝ، ܨܦܝܝ ܙܡܪܘܟ، ܒܘܫ ܨܦܝܝ ܙܡܪܘܟ ܡܢ ܕܐܢܝ ܓܗ̈ܐ ܒܟܬܢܝ ܫܒܬ ܒܪܐ. ܚܕܟܐ ܡܚܡܪܘܢ، ܚܕ ܕܘܟܐ، ܚܕܟܐ ܩܠܘܟ ܠܐ ܝܗܘܐ stable، ܐܝܢܐ ܠܐ ܝܠܗ big deal. ܚܝܬ، ܒܣܡܐ ܓܢܘܟ، ܩܐ ܙܡܪܘܟ ܒܘܫ ܨܦܝܝ. ܒܣܡܐ ܓܢܘܟ. ܒܣܝܡܐ. ܪܒܝ ܕܝܘܝܕ، ܦܩܕ. ܐܚܪܢܐ، ܗܘ ܡܢܕܝ ܕܝܗܘܐ ܗܘܝܐ، ܠܐ ܒܥܝܢ ܥܒܕܢ repeat. ܗܪ ܐܝܟ ܕܝܗܘܐ، ܟܠܗ ܕܘܣ ܝܢܐ judges. ܐܚܟܝ ܚܕ ܡܢܕܝ ܐܢܐ ܚܙܐ ܠܝ ܓܘ practice، ܘܡܢ ܗܕܝܐ، ܗܕܝܐ ܒܘܫ ܨܦܝܝ ܝܬ ܗܘܐ ܡܢ ܓܘ practice ܕܝܘܟ. ܐܢܐ ܐܝܐ ܒܘܫ ܡܘܚܒ ܠܝ. ܝܥܢܝ، ܪܒܐ ܨܦܝܝ ܙܡܪܘܟ. ܘܓܚܟܘܟ ܗܡܫܐ ܡܦܠܚܬ ܠܗ ܓܘ ܙܡܪܘܟ. ܗܡܫܐ ܗܘܬ ܚܕܝܐ. Thank you. ܒܣܝܡܐ. ܪܒܝ ܐܬܝܪ، ܦܩܕ. Thank you. ܪܡܝ، ܥܒܪܬܘܟ ܚܕܟܐ ܠܐ ܐܬܝ ܗܘܐ ܠܗ ܣܘܕܝ ܒܕܐ. ܪܓܫ ܠܝ ܚܕ offbeat ܡܢܕܝ ܐܝܬ ܒܝܗ. ܚܕ ܐܬܝܪ ܡܨܬ ܚܕ ܓܗܐ ܡܦܠܚܬ ܦܠܛܘܟ. ܗܫܐ ܡܘ؟ ܥܒܪܬܘܟ ܠܐ ܐܬܝ ܗܘܐ. Yes. Okay. ܪܡܝ، ܠܝܬ ܚܪܒܐ ܙܡܪܐ ܡܓܕ، ܐܝܟܐ ܕܗܕܝܐ ܨܦܝܝ ܝܘܬ. ܐܝܢܐ ܩܕ ܝܘܬ ܨܦܝܝ، ܐܝܬܠܘܟ ܒܨܘܪܝܬܐ، ear training ܘvocal techniques ܒܥܝܐ ܠܘܟ، ܐܕܘܙܘܬܐ. Okay. ܐܢ ܗܪ ܗܘܐ ܒܫܘܦܘܟ، ܫܩܠܢ ܗܘܐ shortcut ܘܩܪܢ ܗܘܐ ܐܢܐ ܬܪܝ. Ear training ܘvocal technique. Okay ܚܘ؟ Thank you. ܗܘܝܬ ܒܣܝܡܐ. ܪܡܝ ܓܢܬܢ، ܡܘܕܝ number ܕܝܘܟ؟ Number 6. Number 6. ܥܒܕܝܬܘܢ text ܩܐ 2233, Assyrian 6. Assyrian 6, no spaces. ܪܡܝ ܓܢܬܢ، ܗܘܝܬ ܒܣܝܡܐ ܪܒܐ. ܪܡܝ ܓܢܬܢ, everybody. ܢܗܪܝܢ ܩܐ ܙܡܪܬܐ ܠܝܕܐ ܠܘܢܕܘ، ܒܙܡܪܐ ܠܗ contestant number 7، ܫܪܟܢܬܐ ܕ7، ܟܪܡܢ ܙܝܥܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܚܝܬܘܢ ܟܦ̈ܐ ܩܬܝ. ܡܘܕܝ ܒܚܫܒܐ؟ ܩܬܝ ܝܢ ܡܚܝܢ ܩܬܟܝ؟ ܒܚܫܒܢ ܩܬܝ. ܐܗܐ، ܠܐ ܒܝܕܥܝܐ. ܐܙܠܚ ܠܪܒܝ ܐܠܒܪܬ، ܐܢ ܒܣܡܐ ܠܘܟ ܒܩܪܒܬ ܚܝܠܘܟ. ܒܪܬܐ ܫܦܝܪܬܐ ܘܙܥܘܪܬܐ ܘܚܠܝܬܐ. ܗܘ ܡܢܕܝ ܒܘܫ ܙܘܕܢܐ ܕܝܬ ܒܙܡܪܐ ܒܠܫܢܐ ܕܓܢܢ ܘܐܢܬ ܓܪܘܣܬܐ ܠܐܟܐ ܘܒܪܝܬܐ ܠܐܟܐ. ܪܒܐ ܒܚܕܝܐ ܝܘܚ. ܟܡܐ ܕܒܥܝܬ ܣܢܕܚ ܠܟܝ ܩܕ ܗܘܝܬ ܚܕܐ ܙܡܪܬܐ ܚܩܪܝ ܒܣܟܝ. ܘܐܝܐ ܙܡܪܬܐ ܪܒܐ ܒܠܚܡܟܝ ܝܗܘܐ. ܚܕ ܡܢܕܝ ܙܥܘܪܐ ܓܘ ܕܗܝ ܐܗܘܠܝ ܚܕܟܐ ܨܠܐ ܠܟܝ، ܐܝܢܐ ܐܗܘܠܝ ܡܕܪܙܚ ܠܗ ܐܗܘܠ. ܠܐ ܬܚܡܢܬ. ܒܣܡܐ ܓܢܟܝ. ܒܣܝܡܐ ܪܒܐ. ܪܒܝ ܕܘܝܕ ܦܩܕ، ܐܢ ܒܣܡܐ ܠܘܟ. ܐܢܐ ܓܘ practice ܓܝ ܐܡܪܚ ܗܘܐ. I love your singing. ܪܒܐ ܣܢܬܐ ܝܬ ܒܙܡܪܐ، ܪܒܐ ܡܚܘܒܐ ܝܢܐ ܥܒܪܬܐ ܐܝܓܗ ܕܝܬ ܥܒܪܐ on time. ܝܥܢܝ ܚܕ ܡܢܕܝ ܪܒܐ، ܪܒܐ ܗܘܐ، ܝܥܢܝ ܡܒܣܘܡܐ ܒܫܡܥܐ ܙܡܪܟܝ. ܘܙܡܪܟܝ ܩܐ 13 ܫܢ̈ܐ، ܝܥܢܝ believe me، ܝܥܢܝ ܪܫܝܐ ܝܠܗ، ܪܫܝܐ. ܚܝܐ ܓܢܟܝ، ܒܣܡܐ ܓܢܟܝ. ܒܣܝܡܐ ܪܒܐ. ܪܒܝ ܐܬܝܪ ܦܩܕ. ܒܣܡܐ ܓܢܟܝ ܟܪܡܢ، entry ܕܝܟܝ ܝܗܘܐ perfect، ܡܓܕ. Melody lines ܝܗܘܐ excellent. ܚܕ ܥܕܢܐ ܓܘ ܕܗܝ ܐܗܐ ܚܒܪܐ ܕܐܡܝܪ ܐܗܘܠܝ، ܢܦܣܟܝ ܨܦܝܝ ܝܗܘܐ ܝܢ ܡܘܢܫܝ ܠܟܝ ܓܪܫܐ ܕܢܦܣ؟ Breathing. Did you forget to breathe? No, I was breathing. You were fine? So it was just off ܚܕܟܐ? Okay. All right. ܟܠ ܡܢܕܝ ܐܬܐ ܠܗ ܙܘܕܐ ܡܢܟܝ. Dynamics ܕܝܟܝ ܫܦܝܪܐ ܝܗܘܐ. ܟܠ ܡܢܕܝ ܨܦܝܝ ܝܬܘܢ، ܒܣܡܐ ܓܢܟܝ. Good job. ܒܣܝܡܐ ܪܒܐ. ܪܒܝ ܬܓܠܬ ܦܩܕ، ܐܢ ܒܣܡܐ ܠܘܟ. ܐܢܐ ܗܝܟ ܡܢܕܝ ܚܪܒܐ ܠܝܬ ܠܝ ܬܢܢ ܒܣܘ. ܒܣܡܐ ܓܢܟܝ. ܡܢ ܕܗܘ ܝܘܡܐ ܩܕܡܝܐ ܪܕܝ، ܐܢܬ ܒܠܟܐ ܒܝܬܐ ܕ200 ܓܗ̈ܐ ܒܘܫ ܨܦܝܝ. ܒܣܝܡܐ ܪܒܐ. ܐܢ promise ܥܒܕܬ ܩܬܝ to take vocal lessons, I promise you to pay for them. ܗܝ ܗܝ، ܩܡܘ ܠܐ ܡܒܣܡ. ܠܝܕܐ ܦܩܕ. ܒܣܝܡܐ ܪܒܐ. ܥܙܝܙܬܐ ܟܪܡܢ، ܒܘܫ ܙܡܝܪܐ ܠܟܝ ܣܘܕܢܬܐ ܡܢ ܠܝܕܐ ܠܘܢܕܘ. ܒܘܠܐ ܕܘܣ ܝܠܗ. ܚܝܐ ܓܢܟܝ، beautiful ܙܡܪܬܐ ܝܠܗ ܚܒܪܢܐ ܕܐܕܘܪ ܡܘܣܐ، ܗܘ ܟܬܒܐ ܡܗܝܪܐ، ܓܢܒܪܐ ܕܐܘܡܬܐ ܐܬܘܪܝܬܐ، ܚܕ ܟܦܐ ܩܐ ܕܝܗ. ܘܗܘܐ ܙܐ ܝܗܘܐ ܕܓܢܝ، ܐܢܐ ܝܢܐ ܡܘܠܚܡܬܐ، ܪܒܐ ܒܚܕܝܐ ܝܘܢ ܩܕ ܐܝܐ ܙܡܪܬܐ ܒܠܚܡܐ ܗܘܐ ܩܐ ܕܝܟܝ ܘܪܒܐ ܡܘܝܐ ܠܟܝ ܣܘܕܢܬܐ، ܐܘܦ ܐܢ ܐܝܬ ܗܘܐ ܚܕܟܐ، it's okay. ܒܕܠܦܐ ܕܐܬܝ ܒܬ ܗܘܝܬ ܚܕܐ ܙܡܪܬܐ ܨܦܝܝ. ܚܝܐ ܓܢܟܝ. ܒܣܝܡܬܐ ܪܒܐ. ܡܪܝܢܐ ܦܩܕ، ܗܙܘܪܐ ܕܓܢܟܝ. ܩܡܘ ܫܒܩ ܠܘܟ ܐܝܐ ܗܡܙܡܐ ܩܡ ܡܢܝ؟ ܒܣ ܡܘܪܝ. ܩܕ ܦܠܫܝܬܘܢ ܚܕܟܐ. ܠܐ، ܐܢܐ ܒܥܝܢ ܐܡܪܢ ܒܘܫ ܨܦܝܝ ܡܢ ܠܝܕܐ ܕܙܡܪܬܐ ܐܬ. ܕܐܟܝ ܫܠܐ ܡܢ ܒܠܝ ܝܐ ܐܢܫܐ. ܕܡܓܕ ܫܦܝܪܬܐ ܙܡܝܪܐ ܠܗ، ܚܒܪ̈ܢܐ were perfect, perfect. ܒܘܫ ܪܬܝܡܐ ܠܟܝ ܨܦܝܝ ܡܢ ܠܝܕܐ، ܒܘܫ ܙܡܝܪܐ ܠܟܝ ܨܦܝܝ ܡܢ ܠܝܕܐ، ܒܘܫ ܚܠܝܬܐ ܝܬ ܗܘܐ ܡܢ ܠܝܕܐ. ܘܒܘܫ ܙܥܘܪܬܐ ܝܘܬ ܡܢ ܠܝܕܐ، ܐܝܐ ܕܐܘܐ ܝܠܗ. ܒܣܡܐ ܓܢܟܝ، ܕܡܓܕ ܪܒܐ ܫܦܝܪܬܐ ܒܙܡܪܬ، ܬܪܝ ܚܒܪ̈ܢܐ ܐܡܝܪܗ ܐܘ ܓܢܝܒܐ ܝܠܗ ܡܢܝ ܡܝܩܪܐ ܬܓܠܬ، ܪܒܐ ܒܘܫ ܨܦܝܝ ܒܙܡܪܐ ܝܘܬ ܡܢ ܝܘܡܐ ܩܕܡܝܐ، ܗܠܒܬ ܐܝܬ ܗܘܐ ܠܟܝ offs, flats، ܡܢܕܝ nervous، ܐܝܢܐ ܚܙܝ ܓܘ ܫܘܛ ܐܪܒܥܐ ܟܡܐ ܪܗܬ ܒܙܡܪܐ ܝܘܬ، ܘܣܘܕܢܬܐ ܡܘܝܐ ܠܟܝ. ܕܡܓܕ ܐܝܐ ܡܚܙܘܝܐ ܝܠܗ ܩܕ ܐܢܬ ܐܝܬ ܠܟܝ ܚܘܒܐ ܘܡܨܝܐ ܕܗܘܝܬ ܙܡܪܬܐ، ܐܝܢܐ ܒܥܝܐ ܠܟܝ ܡܕܪܣܐ. ܓܪܓ ܐܙܠܝܬܘܢ ܝܠܦܝܬܘܢ vocal، ܩܕ ܗܘܝܬܘܢ perfect ܓܘ ܙܡܪܘܟܘܢ، because ܒܥܝܚ ܗܕܝܐ ܡܢ ܒܬܪ ܚܙܚ ܙܡܪ̈ܐ ܪܒܐ ܒܘܫ ܚܝܠܢ̈ܐ ܡܢ ܕܐܢܝ ܕܐܝܬ ܗܘܐ ܠܢ. Okay، ܥܙܝܙܬܐ، ܚܝܐ ܓܢܟܝ. ܬܓܠܬ، ܐܝܐ ܠܐ ܝܠܗ ܒܨܘܪܬܐ ܡܢܘܟ ܗܡܫܐ ܗܘܝܬ ܣܢܕܢܐ، ܝܠܗ ܚܕ ܡܢ ܣܢܕܢ̈ܐ ܕܝܝ، producer ܕCD ܕܝܝ، ܓܘܢܩ̈ܐ ܡܐܟ ܕܐܢܝ، ܡܐܟ ܐܠܒܪܬ، ܡܐܟ ܐܬܝܪ، ܟܠܢ ܒܬ ܣܢܕܚ ܠܘܟܘܢ. ܟܠ ܡܢ ܕܒܥܝܬܘܢ ܗܝܪܬܐ ܡܢܢ، ܐܚܢܢ ܡܢ ܗܕܟ ܝܘܚ ܠܐܟܐ. ܒܝܕܥܝܐ ܝܘܢ ܡܘܪܝܚܐ ܠܝ ܗܡܙܡܬܝ، ܒܣ ܐܢܢܩܝܬܐ ܝܠܗ. ܐܚܢܢ ܠܐܟܐ ܝܘܚ ܩܕ ܣܢܕܚ ܩܬܘܟܘܢ، ܠܐ ܐܚܟܝ ܩܕ ܡܚܙܝܚ ܚܠܛܘܟܘܢ. Okay؟ ܐܚܬܘܢ ܝܬܘܢ ܕܥܬܝܕ. ܚܝܐ ܓܢܘܟܘܢ. ܒܣܡܬܐ ܡܪܝܢܐ. ܪܒܝ ܐܠܒܪܬ ܦܩܕ. ܐܢܐ ܒܥܝܢ ܐܡܪܢ ܚܕ ܡܢܕܝ ܐܚܪܢܐ، ܣܒܒ ܪܒܐ ܥܒܝܕ ܠܗ هجوم ܠܝܕܐ. ܐܢ ܠܐ ܗܘܝܐ ܗܘܐ ܠܝܕܐ، ܐܝܐ ܙܡܪܬܐ ܠܐ ܫܡܥܝ ܗܘܐ ܠܗ ܐܘܐ ܟܢܫܐ. ܟܦܩ ܠܝܕܐ ܠܘܢܕܘ. ܠܝܕܐ ܠܘܢܕܘ. ܚܙܐ ܠܟܝ، ܚܙܐ ܠܟܝ ܡܪܝܢܐ ܕܐܟܝ ܐܝܬ ܠܝ ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܟܪܡܢ، ܡܘܕܝ ܝܠܗ number؟ ܐܝ، ܟܪܡܢ، ܟܪܡܢ، ܟܪܡܢ. Number ܕܝܟܝ ܡܘ ܝܠܗ؟ Number ܝܠܗ 7. Number ܟܪܡܢ ܝܠܗ 7. ܥܒܕܝܬܘܢ vote ܩܬܗ. Assyrian 7, no spaces. ܥܒܕܝܬܘܢ text message ܩܐ 22333. ܕܘܙ؟ ܕܘܙ. ܟܪܡܢ ܙܝܥܐ, everybody! ܡܢ ܩܕܡ ܐܙܠܚ ܠcontestant number 8، ܒܥܝܢ ܡܕܟܪܢ ܣܢܕܢ̈ܐ ܚܕܐ ܓܗܐ ܐܚܪܬܐ. ܒܫܪܚ Yona Films, Whistler's Restaurant, ܕܢܕܢܐ، Retina Institute, Doctor John Michael, Juliana Restaurant, Violet Khammo Hairdresser, Yuram Wedding Decorations, Assyrian Pharmacy, Doctor Ruel Giwargis، ܘܒܥܝܢ ܐܡܪܢ ܚܕܟܡܐ special thanks ܩܐ ܙܡܪܢ ܚܒܝܒܐ ܪܡܣܢ ܫܝܢܘ ܩܕ ܥܒܕ ܠܗ sponsor ܩܐ voting system ܕܝܢ. ܗܝ ܒܣܝܡܐ ܪܒܐ ܪܒܝ، ܥܙܝܙܢ ܙܡܪܐ ܪܡܣܢ ܫܝܢܘ. ܕܥܪܚ ܠܚܘܪܙܢ. ܐܝ ܥܕܢܐ ܩܐ ܙܡܪܐ ܐܕܘܪܕ ܡܘܣܐ ܒܙܡܪܐ contestant number 8، ܝܘܢܢ ܟܝܘܪܓܝܣ ܦܩܕ. ܘܥܕܢܐ ܕܡܚܝܬ ܠܗ ܥܩܠܟܝ ܬܪܝ ܬܠܬܐ ܓܗ̈ܐ، ܘܥܕܢܐ ܕܫܫܬ ܠܗܘܢ ܪ̈ܘܫܡܟܝ ܣܚܝܐ. ܘܥܕܢܐ ܕܡܚܝܬ ܠܗ ܥܩܠܟܝ ܬܪܝ ܬܠܬܐ ܓܗ̈ܐ، ܘܥܕܢܐ ܕܫܫܬ ܠܗܘܢ ܪ̈ܘܫܡܟܝ ܣܚܝܐ. ܥܒܕܬ ܗܕܟܐ ܘܗܕܟܐ، ܘܝܠܝ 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 ܕܐܝܐ، ܘܥܕܢܐ ܕܢܕܝܬ ܓܘ ܗܘܐ ܡܝܬܝܢ ܐܠܦܐ ܓܗ̈ܐ. ܥܒܕܬ ܗܕܟܐ ܘܗܕܟܐ، ܘܝܠܝ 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 ܕܐܝܐ، ܘܥܕܢܐ ܕܢܕܝܬ ܓܘ ܗܘܐ ܡܝܬܝܢ ܐܠܦܐ ܓܗ̈ܐ. ܘܥܕܢܐ ܕܓܪܫܬ ܠܗ ܚܓܟܝ ܙܝ ܓܘܝܐ، ܘܥܕܢܐ ܕܢܒܠܬ ܠܗ ܪܫܐ ܪܫܐ ܕܚܝ̈ܐ. ܘܥܕܢܐ ܕܓܪܫܬ ܠܗ ܚܓܟܝ ܙܝ ܓܘܝܐ، ܘܥܕܢܐ ܕܢܒܠܬ ܠܗ ܪܫܐ ܪܫܐ ܕܚܝ̈ܐ. ܪܘܝܐ ܦܝܫܝ ܨܠܝܠܐ، ܨܠܝܠܐ ܪܘܝܐ. ܚܡܪܐ ܨܠܝܐ ܡܛܘܪܙܐ ܠܢܝܢܘܐ ܘܪܩܕܐ ܐܬܘܪܝܐ. ܥܒܕܬ ܗܕܟܐ ܘܗܕܟܐ، ܘܝܠܝ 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 ܕܐܝܐ، ܘܥܕܢܐ ܕܢܕܝܬ Thank you. ܗܝ ܥܕܢܐ ܕܦܪܚܐ ܓܘ ܗܘܐ ܡܝܬܐ ܕܐܠܦܐ ܓܗ̈ܐ. 200 ܓܗ̈ܐ. ܗܘܝܬ ܒܣܝܡܐ ܪܒܐ، ܒܘܫ ܒܨܘܪܐ. ܒܥܝܢ ܪܒܝ ܐܠܒܪܬ ܐܢ ܒܣܡܐ ܠܘܟ ܡܩܪܒܬ ܚܝܠܘܟ. ܗܠܒܬ ܠܐ ܝܘܢ ܒܝܕܥܝܐ ܡܐ ܝܠܗ ܦܪܝܫܐ ܩܐ ܕܝܘܟ ܐܝܐ ܙܡܪܬܐ ܓܢܘܟ. ܗܘ ܡܢܕܝ ܒܘܫ ܨܦܝܝ ܩܕ ܝܕܥܬ ܟܡܐ ܝܠܗ مسافة ܝܢ range ܕܩܠܘܟ ܩܕ ܡܨܬ ܨܠܬ ܚܕ ܗܕܟܐ ܟܘܦܐ، ܣܒܒ ܩܠܘܟ ܠܐ ܝܗܘܐ ܦܠܛܐ ܓܘ bass. ܐܝܓܗ ܒܥܝܐ ܠܘܟ practice ܥܒܕܬ ܗܘܐ، ܐܝܢܐ ܣܩܬܘܟ ܒܣܝܡܬܐ ܝܗܘܐ، ܙܡܪܘܟ ܬܡܣ ܝܗܘܐ، ܟܠ ܡܢܕܝ. ܐܚܟܝ قرار ܝܢ bass ܪܒܐ ܙܒܘܢ ܝܗܘܐ، ܠܐ ܝܗܘܐ ܦܠܛܐ. ܒܣܡܐ ܓܢܘܟ. ܒܣܝܡܐ. ܒܣܝܡܐ. ܩܨܒܐ، ܪܒܝ ܐܬܝܪ، ܒܣܡܐ ܠܘܟ ܦܚܠܬ. ܐܕܝܐ ܦܪܡ ܠܘܟ. ܣܪܓܘܢ، ܓܘܝܪܐ ܝܘܬ؟ ܠܐ ܗܠܡ. I wonder why. ܝܘܢܢ. ܥܙܝܙܐ. ܥܙܝܙܝ. ܠܐ، ܐܢܐ ܗܡܙܡܬܝ ܩܐ ܣܪܓܘܢ ܝܗܘܐ، ܡܓܕ. ܡܢܕܪܫ ܐܝܟ ܕܐܡܝܪܗ، low ܕܝܘܟ ܪܒܐ، vocal range ܕܝܘܟ ܩܠܘܟ limited ܝܠܗ ܡܓܕ. ܣܩܬܘܟ ܐܝܟ ܕܐܡܝܪܗ ܪܒܝ ܐܠܒܪܬ ܫܦܝܪܬܐ ܝܗܘܐ. ܐܝܢܐ ܓܘ ܗܪ ܕܐܗܐ feelings ܕܝܘܟ ܠܐ ܝܠܗ ܗܪ ܗܕܟ ܓܘ ܙܡܪܐ. ܒܥܝܐ ܗܘܐ ܚܕܟܡܐ ܒܘܫ ܙܘܕܐ feelings. ܐܦ ܫܒܬܐ ܕܥܒܪܗ feelings ܕܝܘܟ ܓܘ ܙܡܪܐ ܠܐ ܝܗܘܐ ܗܪ ܗܕܟ. ܓܪܓ ܡܬܬ feelings ܒܘܫ ܙܘܕܐ ܓܘ ܙܡܪܐ، generally. ܒܝܕܥܝܐ ܕܐܟܝ؟ ܒܣܝܡܐ. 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 ܪܒܝ ܬܓܠܬ ܦܩܕ. Tone ܕܩܠܘܟ ܫܦܝܪܐ ܝܠܗ، ܗܠܒܬ ܚܒܪ̈ܢܐ ܩܕ ܐܡܝܪܐ ܠܗܘܢ ܕܘܙ ܝܠܗ، ܥܕܢܐ ܫܘܝܐ ܠܘܟ ܙܡܪܬܐ ܪܒܐ ܝܗܘܐ ܟܘܦܬܐ ܩܬܘܟ، ܠܐ ܝܘܚ ܒܫܡܥܝܐ ܩܠܘܟ ܨܦܝܝ، ܐܝܢܐ ܐܢ ܨܦܝܝ ܙܡܪܬ، tone ܕܩܠܘܟ ܫܦܝܪܐ ܝܠܗ، ܚܝܬ. ܒܣܝܡܐ. ܚܕ دقيقة ܒܥܝܢ ܝܕܥܢ ܐܬܢ ܝܢܐ ܩܕ ܫܪܝܬܘܢ ܦܠܫܐ، ܡܪܝܢܐ ܦܩܕ ܗܡ ܐܬ. ܣܝܠܘܟ ܕܐܟܝ ܩܪܡ ܠܝ. ܝܘܢܢ ܥܙܝܙܐ، ܐܗܐ low ܕܝܢܐ ܗܡܙܘܡܐ ܒܣ ܗܘܐ ܟܘܦܘܬܐ ܠܐ ܝܗܘܐ ܐܚܟܝ affected، ܥܒܕܐ affect ܥܠ ܙܡܪܐ، ܐܘܦ ܥܠ ܚܒܪ̈ܢܐ، ܗܝܟ ܡܢܕܝ ܠܐ ܦܘܪܡܝ ܠܝ ܐܢܐ ܡܘܕܝ ܗܘܐ ܒܐܡܪܐ. ܗܝܟ ܚܕ ܚܒܪܐ. So ܗܠ ܕܗܝܓܗ ܕܣܩ ܠܘܟ، ܚܪܬܐ ܚܙܐ ܠܝ ܟܡܐ ܒܨܦܝܘܬܐ ܒܪܬܡܐ ܕܚܒܪ̈ܢܘܟ ܒܙܡܪܐ ܡܦܪܘܡܐ. ܗܘ ܡܢܕܝ ܐܚܪܢܐ ܝܠܗ، ܙܡܪܐ ܥܠ ܒܝܡܐ ܪܒܐ ܦܪܝܫܐ ܝܠܗ ܡܢ ܙܡܪܐ ܓܘ studio. ܐܬܢ ܝܘܬ ܟܠܝܐ ܕܝ ܥܠ ܒܝܡܐ، ܐܝܬܠܘܟ ܓܫܩܢ̈ܐ، ܐܝܬܠܘܟ ܫܡܥܢ̈ܐ، ܓܪܓ ܗܘܝܬ involved ܡܢܝܗܝ، ܓܪܓ ܥܒܕ ܚܕܟܡܐ ܐܬܢ ܡܒܣܡܬ ܒܙܡܪܐ، ܚܕܟܡܐ ܓܘܓܬ، ܚܕܟܡܐ ܡܚܙܝܬ، ܗܘܝܬ ܚܝܐ ܒܝܕܥܝܐ ܝܘܬ ܥܠ ܒܝܡܐ، ܩܕ ܐܢܝ ܙܐ ܝܕܥܝ ܕܐܟܝ ܪܓܫܝ ܒܕܗܘ ܙܡܪܘܟ، ܣܒܒ ܠܐ ܝܘܬ ܓܘ studio. ܒܘܬ ܕܐܗܐ ܚܕܟܡܐ ܒܚܙܝܐ ܝܘܢ ܪܒܐ ܩܪܝܪܘܬܐ ܥܠ ܒܝܡܐ، ܒܥܝܢ ܚܙܢܘܟ ܚܕܟܡܐ ܒܘܫ energetic، ܡܚܙܝܬ ܚܕܟܡܐ ܒܘܣܡܐ ܥܠ ܒܝܡܐ، okay؟ ܒܣܝܡܐ. ܒܣܝܡܐ. ܪܒܝ ܐܬܝܪ، ܝܕܥܢ ܐܝܬܠܘܟ ܚܕ comment، ܒܣ ܚܕ دقيقة ܫܒܩܢ ܠܝܕܐ ܡܚܠܝܬܐ ܥܙܝܙܬܝ. ܕܒܩܬܐ ܕmicrophone، ܗܡܫܐ ܐܡܝܪܐ ܝܠܗ ܡܝܩܪܐ ܐܠܒܪܬ، ܓܠܛܐ ܝܠܗ. ܐܗܐ ܠܐ ܝܠܗ ܐܘܪܚܐ. ܐܗܐ ܠܐ ܝܠܗ ܐܘܪܚܐ، ܕܒܩܬܐ ܕmicrophone. ܠܝܕܐ ܦܩܕ ܐܢ ܒܣܡܐ ܠܟܝ. ܝܘܢܢ، ܐܢܬ ܡܓܕ، ܐܝܓܗ ܕܙܡܪܬ ܠܥܠ stage ܪܒܐ ܩܠܘܟ ܦܠܛ ܒܣܝܡܐ. ܘܐܝܬܠܘܟ ܡܨܝܬܐ. ܠܐܟܐ ܠܐ ܝܘܢ ܒܝܕܥܝܐ، ܐܢܐ ܚܫܒܢ ܓܘ ܕܐܗܐ ܙܡܪܬܐ ܚܕ step ܐܢ ܗܘܬ ܡܘܪܡܐ، ܒܘܫ ܦܠܛܐ ܗܘܐ ܙܡܪܬܐ، ܣܒܒ ܩܕ قرار ܕܝܘܟ، bass ܕܝܘܟ، ܫܡܥܚ ܗܘܐ ܠܗ ܨܦܝܝ ܘܒܘܫ ܙܡܪܬ ܗܘܐ ܣܘܕܢܐ، ܘܒجواب ܕܝܘܟ ܗܘܐ ܒܘܫ ܨܦܝܝ. ܣܒܒ ܐܝܬ ܗܘܐ ܠܘܟ، ܐܢܐ ܒܪܓܫܐ ܝܘܢ ܗܘܐ ܩܕ ܚܕܟܡܐ ܐܚܪܢܐ ܡܨܝܬ ܗܘܐ ܝܣܩܬ ܗܘܐ، ܐܝܢܐ ܠܐ ܣܝܩܐ ܠܘܟ. So I hope next time ܕܥܒܕܬ ܠܗ ܒܘܫ ܨܦܝܝ. ܒܣܡܐ ܓܢܘܟ. ܒܣܝܡܬܐ. ܒܣܝܡܬܐ. ܪܒܝ ܕܝܘܝܕ ܦܩܕ ܐܢ ܒܣܡܐ ܠܘܟ. ܗܘ ܚܒܪܐ ܐܚܪܝܐ ܐܘܐ ܝܗܘܐ ܫܩܝܠ ܠܗ ܡܢܝ ܐܘܦ ܐܘܐ. ܗܘ ܕܝܠܗ ܙܡܝܪܐ ܥܒܝܕܐ ܠܗ ܐܘܐ ܫܘܠܐ. ܐܝܢܐ ܠܐ ܝܠܗ ܡܥܢܝܐ ܓܪܓ ܐܢܬ ܥܒܕܬ ܠܗ. ܝܥܢܝ ܪܒܝ ܐܕܘܪ ܐܝܬܠܗ range، ܐܝܓܗ ܕܙܡܪ low ܒܝܕܥܬ ܡܘܕܝ ܝܠܗ ܒܐܡܪܐ، ܫܡܥܬ ܠܗ، ܘܚܪܬܐ ܣܝܩ. ܩܠܐ ܪܡܐ، ܝܥܢܝ ܐܝܬܠܗ high. ܗܘ ܡܢܕܝ ܠܐ ܡܨܬ ܥܒܕܬ ܠܗ، ܠܐ ܥܒܕ ܠܗ، ܐܙܡܪ ܗܘ scale ܕܝܠܗ ܡܒܣܡܐ، ܐܝܟ ܕܝܬ ܗܘܐ ܒܙܡܪܐ ܐܘܐ high، ܚܕ ܐܚܪܢܐ ܗܘ ܬܣܝܩܐ، ܠܐ ܗܡܢ ܕܐܟܝ ܙܡܪܬܐ ܦܠܛܐ ܗܘܐ. ܙܡܘܪ ܠܚܕ scale، ܠܐ ܚܘܫ ܠlow قرار ܘܣܘܩ. ܪܒܐ ܣܘܢܬܐ ܦܠܛܐ ܗܘܐ، ܘfolklore ܙܡܪܐ ܒܠܚܡܘܟ ܝܠܗ. ܝܥܢܝ ܙܡܪܬ folk ܒܠܚܡ ܠܘܟ. ܪܒܐ ܣܘܕܢܐ، ܐܝܬܠܘܟ ܐܢ technique ܕܝܬ ܥܒܕܐ ܘܥܪܒ ܐܢ ܓܘ ܕܐܘܐ ܬܪ ܕܙܡܪܐ، ܪܒܐ ܣܘܕܢܐ ܝܢܐ ܦܠܛܐ. ܒܣܡܐ ܓܢܘܟ. ܒܣܝܡܐ. ܒܣܝܡܐ ܪܒܝ. ܝܘܢܢ، number ܕܝܘܟ ܡܘ ܝܠܗ؟ Number 8. 8. ܡܢܝܢܘܟ، ܩܐ ܚܘܒܐ ܕܡܪܝܐ. ܘܢܫܝ ܠܗ. ܐܢ ܒܣܡܐ ܠܘܟܘܢ، ܥܒܕܝܬܘܢ vote ܩܐ number 8, Assyrian 8. Text message ܩܐ 22333. 22333. ܠܐ ܡܢܫܝܬܘܢ ܥܒܕܝܬܘܢ vote. ܗܘܝܬ ܒܣܝܡܐ ܪܒܐ ܥܙܝܙܢ ܝܘܢܢ. ܝܘܢܢ ܓܝܘܪܓܝܣ, everybody! ܒܣܝܡܐ ܪܒܐ. ܫܡܥܝ ܩܐ ܙܡܪܐ ܓܠܝܢܐ ܝܫܘܥ، ܘܥܡ contestant number 9، ܗܢܝ ܫܡܥܘܢ. ܘܝ ܘܝ ܡܢܟ ܫܡܐ، ܘܝ ܟܘܡܐ ܕܥܝܢܬܐ، ܟܘ ܓܘܢܩܐ ܕܓܫܩ ܠܗ ܒܥܝ ܠܗ ܩܬܐ. ܘܝ ܘܝ ܡܢܟ ܫܡܐ، ܘܝ ܟܘܡܐ ܕܥܝܢܬܐ، ܟܘ ܓܘܢܩܐ ܕܓܫܩ ܠܗ ܒܥܝ ܠܗ ܩܬܐ. ܐܝܢܐ ܘܝ ܠܗ ܘܝ ܫܪܐ ܟܘ ܕܢܦܠ ܚܘܒܐ، ܪܒܐ ܒܓܢܓܪ ܗܠ ܕܡܛܐ ܩܘܪܒܐ. ܘܝ ܠܗ ܘܝ ܫܪܐ ܟܘ ܕܢܦܠ ܚܘܒܐ، ܪܒܐ ܒܓܢܓܪ ܗܠ ܕܡܛܐ ܩܘܪܒܐ. ܣܩܘܪܐ ܟܠܟ ܠܚܘܡܐ ܒܪܢܓܐ ܕܝܡܬܐ، ܐܘ ܩܘܡܟ ܟܠ ܫܘܦܪܐ ܣܘܩ ܠܡܕܝܢܬܐ. ܣܩܘܪܐ ܟܠܟ ܠܚܘܡܐ ܒܪܢܓܐ ܕܝܡܬܐ، ܐܘ ܩܘܡܟ ܟܠ ܫܘܦܪܐ ܣܘܩ ܠܡܕܝܢܬܐ. ܐܝܢܐ ܘܝ ܠܗ ܐܘ ܕܐܬܐ ܚܙܐ ܒܥܝܢܬܐ، ܓܪܫ ܚܣܪܬܐ ܩܐ ܕܐܢ ܚܙܝܬܐ. ܘܝ ܠܗ ܐܘ ܕܐܬܐ ܚܙܐ ܒܥܝܢܬܐ، ܓܪܫ ܚܣܪܬܐ ܩܐ ܕܐܢ ܚܙܝܬܐ. ܗܢܝ، ܡܘܕܝ ܐܡܪܘܟ ܩܬܝ؟ ܠܐ ܝܘܢ ܒܫܡܥܐ ܗܝܟ ܡܢܕܝ. ܠܐ ܝܘܬ ܒܫܡܥܐ ܗܝܟ ܡܢܕܝ؟ ܐܢܐ ܫܡܥ ܠܝ، ܒܣ ܠܐ ܝܘܢ ܒܝܕܥܝܐ. ܗܘܝܬ ܒܣܝܡܐ ܪܒܐ ܥܙܝܙܝ. ܪܒܐ ܫܘܠܐ ܣܘܕܢܐ ܥܒܕ ܠܘܟ، ܗܡܢ ܐܢܐ ܫܡܥ ܠܝ. ܒܣ ܐܝܢܐ ܝܕܥܬ ܓܢܘܟ ܐܢܐ ܠܝܬ ܠܝ ܗܝܟ ܡܨܝܬܐ. ܐܢܐ ܡܢܝ ܝܘܢ، ܒܣܡܐ ܓܢܘܟ، ܐܡܪܐ ܝܠܗ ܐܢܐ ܡܢܝ ܝܘܢ. ܗܘܝܬ ܒܣܝܡܐ ܪܒܐ ܗܢܝ. ܡܪܝܢܐ، ܦܩܕ ܡܩܪܘܟ ܝܠܟ. ܗܢܝ، ܒܣܡܐ ܓܢܘܟ، ܚܒܪܢܘܟ ܟܠܗ ܫܦܝܪܐ ܝܗܘܐ، ܨܦܝܝ ܗܘܐ، ܪܬܡܐ ܨܦܝܝ، ܚܠܛܐ ܠܝܬܢ، ܠܝܬ ܠܝ ܗܝܟ ܕܪܩܘܒܠܘܬܐ ܩܐ ܕܐܝܢ. ܐܚܟܝ ܐܗܐ ܙܡܪܬܐ ܡܪܩܕܢܬܐ ܝܠܗ. ܡܢܕܪܫ ܒܬܢܝܢ same thing، ܐܘ ܡܢܕܝ ܕܐܡܝܪܝ ܩܐ ܝܘܢܢ. ܠܐ ܡܢܫܝܡܘܢ ܐܚܬܘܢ ܟܠܝܬܘܢ ܥܠ ܒܝܡܐ، please. ܐܝܕܘܟ ܫܒܝܩܐ ܠܘܟ ܥܠ ܨܕܪܘܟ ܟܠܗ ܥܕܢܐ، ܝܠܗ ܩܐ national anthem، ܐܝ ܡܬܚ ܠܗ ܐܝܕܢ ܩܡ ܨܕܪܢ. ܒܥܝܢ ܗܘܐ ܚܙܢ ܒܘܫ ܙܘܕܐ ܐܝܕܘܟ ܡܪܩܕܬ ܠܗ، ܡܓܘܓܬ ܠܗ، ܚܕܟܐ ܓܫܩܬ ܒܥܠܡܐ، ܚܕܟܐ presence ܥܠ stage. ܐܝܢܐ as far as ܙܡܪܐ، perfect ܝܗܘܐ ܩܐ ܕܝܝ، ܠܝܬ ܗܘܐ ܗܝܟ ܚܠܛܐ ܓܘܗ. ܒܣܡܐ ܓܢܘܟ. ܪܒܝ ܕܘܝܕ، ܦܩܕ ܒܣܡܐ ܠܘܟ. ܙܡܪܘܟ ܙܡܪܬܐ ܚܕ ܡܢ favorite ܙܡܪ̈ܐ ܕܡܚܒܢܗ ܝܠܗ، ܘܗܝ ܙܡܪܬܐ ܕܡܚܒܢܗ ܓܗ ܗܪ ܐܝܐ ܝܠܗ. ܒܚܙܝܐ ܝܘܢ ܗܘܐ، ܐܢܐ ܓܠܝܢܐ ܙܡܪ ܪܒܐ ܐܝܬܠܗ، ܝܥܢܝ، feeling ܘܥܪܒ ܕܝܗ ܪܒܐ ܒܣܝܡܐ. ܪܒܐ ܒܪܘܙܬܐ ܒܙܡܪܐ ܝܬ ܗܘܐ، ܝܥܢܝ، ܒܥܝܐ ܠܗ ܚܕܟܐ ܒܘܫ، ܝܥܢܝ، ܓܘܫܬܐ ܓܘܗ، ܐܢ technique ܕܥܒܕ ܠܗܘܢ، ܐܢ ܒܣܝܡܐ، ܐܢ ܠܐ ܝܘܢ ܒܫܡܥܐ. ܐܝܢܐ so far، ܝܥܢܝ، ܚܝ، ܨܦܝܝ ܗܘܐ، ܨܦܝܝ ܗܘܐ. ܠܐ ܐܡܪܢܘܟ ܪܒܐ ܨܦܝܝ، ܐܝܢܐ ܨܦܝܝ ܗܘܐ. ܒܣܝܡܐ. ܪܒܝ ܐܬܝܪ ܦܩܕ. ܗܢܝ، ܥܒܪܬܘܟ ܠܐ ܐܬܐ ܠܗ ܣܘܕܝ ܡܢܗ ܡܓܕ، ܐܝܬ ܗܘܐ ܠܘܟ flats ܓܘ ܥܒܪܬܐ ܕܝܘܟ. Your entry ܠܐ ܝܗܘܐ ܪܒܐ ܨܦܝܝ. Entry is very important. ܐܝ impression ܩܕܡܝܬܐ ܝܠܗ. Melodically ܠܝܬ ܗܘܐ ܪܒܐ stable ܕܘܙܘܬܐ. Highs ܕܝܘܟ ܝܠܝ ܐܝܟ ܕܐܡܝܪܗ ܓܢܒܪܐ ܕܘܝܕ ܟܦܠܝ ܩܕ ܝܗܘܐ، ܠܝܬ ܗܘܐ ܠܘܟ feelings ܨܦܝܝ. ܐܦ dynamics ܕܝܗ ܠܐ ܝܗܘܐ ܗܪ ܗܕܟ ܘtechniques ܕܩܠܘܟ ܠܐ ܝܗܘܐ ܗܪ ܗܕܟ ܓܘ highs ܕܝܘܟ ܐܝܓܗ ܕܣܩ ܠܘܟ. ܘܪܓܫܢ ܗܘܐ ܩܕ ܐܝܬ ܗܘܐ ܙܡܪܐ ܓܘ ܣܩܬܐ ܚܕܟܐ ܟܪܟܪܬܐ، ܚܕܟܐ ܟܪܟܪܬܐ ܝܗܘܐ، ܪܓܫ ܠܝ. ܐܢܐ ܩܐ ܕܐܝܐ show رقم 4 ܒܥܝܢ ܗܘܐ ܚܙܢ ܗܘܐ ܚܕ ܡܢܕܝ ܒܘܫ ܨܦܝܝ ܡܢ ܐܗܐ show ܕܥܒܕ ܠܘܟ. ܒܣܝܡܐ. ܐܢܬ ܒܣܝܡܐ ܪܒܐ ܪܒܐ ܐܬܝܪ. ܬܓܠܬ ܒܣܡܐ ܠܘܟ ܒܩܪܚ ܝܠܘܟ. ܗܠܒܬ، ܫܪܝܬܐ ܕܙܡܪܬܐ ܒܚܫܒܢ ܚܕܟܐ ܕܪܢܓ ܒܪܘܟ، ܠܐ ܝܠܗ ܒܚܫܒܢ ܓܢܝܘܟ ܣܒܒ ܪܒܐ ܪܚܩܬ ܡܢ monitors ܠܝܬ ܒܝܬ ܒܫܡܥܝܘ ܨܦܝܝ. ܐܝܢܐ ܒܚܫܒܢ ܟܡ ܣܕܪܐ ܒܘܫ ܨܦܝܝ ܙܡܪܬ ܐܝܐ ܙܡܪܬܐ، dynamic ܕܝܗ، feelings ܕܝܗ، ܘܫܘܦܐ ܕܢܦܣ ܫܩܠܬܐ ܕܝܘܟ ܐܢ ܫܚܠܦܬܐ، ܦܪܩܬܐ ܕܐܢܝ notes ܒܬ ܗܘܝ ܒܘܫ ܚܝܠܢܐ، ܒܘܫ ܫܦܝܪܐ. ܚܝܬ. Thank you. ܒܣܝܡܐ. ܠܝܕܐ ܦܩܕ. ܗܢܝ ܐܢܐ ܡܚܒܢ ܪܒܐ ܓܘܪܐܬܘܟ ܓܘ ܙܡܪܐ، ܪܒܐ ܨܦܝܝ ܗܘܝܬ ܟܠܝܬ ܐܚܟܝ ܐܝܕܘܟ ܐܝܐ، ܚܕܟܐ ܐܕܝܘܡ ܡܢܫܝܬܐ ܠܘܟ ܠܨܕܪܘܟ. ܐܝܢܐ ܠܕܐܗܐ احتراما ܐܠܘܟܘܢ. ܐܝܢܐ ܡܘܕܝ ܝܠܗ ܒܨܘܪܐ ܚܫܒܢ ܒܚܝܠܝ ܐܠܘܟ ܐܢܬ، ܡܐܟ ܕܐܡܝܪܗ ܡܝܩܪܐ ܕܘܝܕ ܟܦܠܝܐ ܘܐܘܦ ܐܬܝܪ، ܒܥܝܬ ܚܕܟܐ technique ܓܘ ܩܠܘܟ ܘܥܪܒ ܕܝܕܘܟ ܥܒܕܬ ܠܗ ܒܘܫ ܨܦܝܝ ܘܡܬܝ ܕܪܥܫܬܐ ܓܘ ܙܡܪܘܟ. ܐܢܐ ܡܢܕܝܢ̈ܐ ܐܢ ܐܚܪܢܐ ܚܕܟܐ ܕܝܬ flat ܚܕܟܡܐ ܓܘ ܦܪܩܬܐ ܕܙܡܪܬܐ ܙܐ ܚܕܟܐ ܦܪܝܩܐ ܠܘܟ ܒܥܝܬ ܦܪܩܝܬ ܗܘܐ ܡܢܗ. ܐܢܝ ܚܕܟܐ ܦܠܝܛ ܠܘܟ off. ܐܝܢܐ ܠܟܠ ܕܐܗܐ ܐܢܬ ܗܡܫܐ ܗܘܝܬ ܚܝܠܢܐ ܘܨܦܝܝ. Thank you. ܒܣܝܡܬܐ. ܪܒܝ ܐܠܒܪܬ ܦܩܕ ܒܣܡܐ ܠܘܟ. ܟܠ ܡܢܕܝ ܕܐܡܝܪܐ ܠܗܘܢ ܣܙܓܘܪܐ ܡܢܗ. ܐܚܟܝ ܥܕܢܐ ܕܝܬ ܒܙܡܪܐ ܪܒܐ ܪܦܘܝܐ ܚܝܠܐ، ܫܩܘܠ ܪܗܛܘܬܘܟ، ܢܦܣܘܟ، ܘܡܒܣܡ ܒܚܒܪ̈ܢܐ، ܦܪܡܝ ܠܗܘܢ ܩܕ ܗܘܝ ܠܘܟ ܒܘܫ feeling، ܒܘܫ ܪܓܫܬܐ ܒܚܒܪ̈ܢܐ. ܐܝܢܐ ܡܢ ܕܗܝ ܐܘܪܚܐ ܐܚܪܬܐ ܒܙܡܪܐ ܪܒܐ ܨܦܝܝ، ܐܚܟܝ ܐܢܐ ܡܢܕܝܢ̈ܐ، ܢܦܣ ܝܠܗ ܘfeeling، ܚܒܪ̈ܢܐ ܩܕ ܪܬܡܬ ܠܗܘܢ ܕܘܙ، ܡܒܣܡܬ ܒܝܗ. ܒܣܡܐ ܓܢܘܟ. ܐܢܬ ܒܣܝܡܐ، ܪܒܝ ܐܠܒܪܬ. ܗܘܝܐ ܒܣܝܡܬܐ ܪܒܐ ܡܪܓܪܬ ܡܡܘ، ܕܒܚ ܠܗ 200 ܕܘܠܪ̈ܐ ܩܐ ܕܐܗܐ ܚܘܪܙܐ. ܡܪܓܪܬ ܡܡܘ. ܡܘܚܒ̈ܝ، ܣܢܝܩܐ ܝܘܚ ܥܠ ܣܢܕܬܘܟܘܢ ܩܬܢ. ܩܐ ܕܐܗܐ ܗܕܟܐ ܚܘܪܙܐ ܓܘܓܝ ܠܩܕܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܐܬܝܬܘܟܘܢ. ܗܢܝ، number ܕܝܘܟ ܡܘ ܝܠܗ، ܡܢܝܢܘܟ ܡܘ ܝܠܗ؟ 9. 9. ܡܨܝܬܘܢ ܥܒܕܝܬܘܢ vote ܩܐ ܗܢܝ. Assyrian 9 ܩܐ 22333. ܕܘܙ. ܡܓܕ ܗܡܙܘܡܐ ܝܠܗ. ܗܢܝ، ܡܘܢܫܝ ܠܝ ܫܡܘܟ. ܗܢܝ ܫܡܥܘܢ، everybody! ܒܣܝܡܐ. ܦܪܝܫ ܠܗ ܡܢܝ، ܩܐ ܙܡܪܐ ܚܒܝܒܐ ܕܝܒܝܕ ܣܝܡܘܢ، ܒܙܡܪܐ contestant number 10، ܫܪܟܢܐ ܕ10، وسام يوسف. ܓܢܝܐ ܡܢܝ ܚܙܝܬܐ ܗܘܐ ܬܢܝ ܠܝ ܘܝ. ܫܢܬܐ ܕܠܝܠܐ ܡܘܚܪܢ ܠܘܟ ܠܥܝܢܬܝ، ܘܒܚܠܝܘܬܐ ܕܟܚܟܬ ܠܩܠܒ ܣܦܬܝ. ܫܢܬܐ ܕܠܝܠܐ ܡܘܚܪܢ ܠܘܟ ܠܥܝܢܬܝ، ܘܒܚܠܝܘܬܐ ܕܟܚܟܬ ܠܩܠܒ ܣܦܬܝ. ܟܠ ܕܢܒܢܝ ܟܠܗ ܫܥܪܝ ܘܙܡܪܝܬܝ، ܟܣܐ ܕܚܡܪܐ ܦܝܫܐ ܝܠܗ ܚܘܪܐ ܩܬܝ. ܬܢܐ ܠܝ، ܬܢܐ ܠܝ ܚܝܢ، ܬܢܐ ܠܝ، ܡܘ ܓܢܝܐ ܡܢܝ ܚܙܝܬܐ ܗܘܐ ܬܢܐ ܠܝ ܘܝ. ܚܫܐ ܟܠܝ ܟܠܗ ܫܥܪܝ ܘܙܡܪܝܬܝ، ܟܣܐ ܕܚܡܪܐ ܦܝܫܐ ܝܠܗ ܚܘܪܐ ܩܬܝ. ܬܢܝ ܠܝ، ܬܢܝ ܠܝ ܚܝܢ، ܬܢܝ ܠܝ، ܡܘ ܓܢܝܐ ܡܢܝ ܚܙܝܬܐ ܗܘܐ ܬܢܝ ܠܝ ܘܝ. ܗܘܝܬ ܒܣܝܡܐ. ܒܥܝܢ ܪܒܝ ܕܝܒܝܕ ܣܝܡܘܢ ܗܘ ܡܩܪܒ ܚܝܠܗ ܩܕܡܝܐ. ܘܐܚܪܝܐ، ܟܝܦܘܟܘܢ. ܕܝܒܝܕ ܓܪܓ ܠܐ ܗܡܙܡ. ܐܘܟܝ. ܦܩܕ ܪܒܝ ܐܠܒܪܬ ܥܡܐ. ܐܢܐ ܒܚܙܝܐ ܝܘܢ ܗܘܐ ܩܠܐ ܕܕܝܒܝܕ، ܕܐܡܪܬ lip sync ܥܒܕܐ ܝܠܗ. ܕܐܡܪܬ ܕܝܒܝܕ ܒܙܡܪܐ ܝܗܘܐ، ܐܘܐ ܦܘܡܗ ܡܓܘܓܐ ܝܗܘܐ، ܡܘܕܝ ܙܡܝܪܐ ܝܠܗ ܕܘܙ ܘܒܣܡܬܐ. ܘܚܕ ܡܢܕܝ ܐܚܪܢܐ، ܩܠܐ ܪܒܐ ܒܣܝܡܐ ܝܠܗ، feeling ܐܝܬ ܠܗ، ܐܝܟ ܕܝܠܗ ܕܘܝܕ ܗܠܒܬ. ܗܘ ܡܢܕܝ ܒܘܫ ܙܘܕܢܐ، ܪܫܘܟ ܕܝܬ ܡܓܘܓܐ ܘܐܢܐ ܓܢܝܒܘܟ ܛܘܠܐ. ܒܣܡܐ ܓܢܘܟ. ܒܣܝܡܐ ܪܒܐ. ܒܣܝܡܐ. ܪܒܝ ܐܬܝܪ ܦܩܕ. ܩܡܘܕܝ ܝܬ ܗܘܐ ܡܠܝܘܙܐ ܘܣܐܡ؟ ܚܕܟܡܐ ܡܠܝܘܙܐ ܝܬ ܗܘܐ ܒܚܒܪ̈ܢܐ، ܪܫܠܝ. But ܝܬ ܗܘܐ perfect. ܒܣܡܐ ܓܢܘܟ. ܒܣܝܡܐ، thank you. ܟܠ ܫܒܬܐ ܐܢܬ ܙܡܪܬ perfect. Thank you. ܚܕܟܡܐ ܡܠܝܘܙܐ ܝܬ ܗܘܐ ܒܣ. Melodically, everything you were perfect. ܠܐ ܫܡܥܬ ܠܗ، ܠܐ ܝܠܗ ܡܫܟܘܚܐ ܗܝܟ ܚܠܛܐ، ܒܥܝܐ ܐܡܪ ܚܕ ܡܢܕܝ. ܝܕܥܢ ܐܢܫܐ ܪܒܐ ܨܦܝܝ ܙܡܝܪܬ. ܗܐ، ܫܝܪܐ ܫܡܥܬ ܠܗ ܒܣܝܡܐ. ܪܒܝ ܬܓܠܬ ܦܩܕ. ܚܝܬ، ܐܢܬ ܒܙܡܪܬ، ܙܡܝܪܐ ܠܘܟ ܚܕ ܙܡܪܬܐ ܕܚܕ ܙܡܪܐ ܩܕ ܟܠܗ ܓܢܗ ܝܠܗ feeling. ܪܒܐ ܟܬܢ ܠܗ ܙܡܪܬܐ، ܙܡܪܬܐ ܨܦܝܝ. ܗܝܟ ܡܢܕܝ ܚܪܒܐ ܠܐ ܡܨܢ ܩܐ ܕܝܘܟ ܬܢܢ، ܒܣܡܐ ܓܢܘܟ. ܒܣܝܡܐ ܪܒܐ. ܒܣܝܡܐ. ܠܝܕܐ ܦܩܕ ܐܢ ܒܣܡܐ ܠܟܝ. ܝܥܢܝ ܐܢܐ ܒܥܝܢ ܗܘܐ ܐܡܪܢ ܗܘܐ ܐܘ ܕܩܪܒܢ ܥܠ ܨܝܘܢܐ ܕܡܝܩܪܐ ܕܘܝܕ ܟܦܠܝܐ ܟܡܐ ܓܢܒܪܐ ܝܠܗ. ܚܙܝܡܘܢ ܘܣܐܡ ܩܘܪܒܢܗ ܘܙܡܝܪܐ ܠܗ ܪܒܐ ܣܘܕܢܬܐ، ܡܓܕ ܚܝܐ، ܚܝܐ ܓܢܘܟ. ܪܒܐ ܙܡܝܪܘܟ ܒܣܝܡܐ. Thank you. ܒܣܝܡܬܐ ܪܒܝ ܠܝܕܐ. ܡܪܝܢܐ ܦܩܕ. ܕܘܣ ܝܢܐ ܕܡܓܕ ܐܝܬܠܘܟ جرأة ܩܕ ܗܘ ܝܬܝܒܐ ܝܠܗ ܠܐܟܐ ܘܐܢܬ ܒܙܡܪܘܬ، ܐܝܢܐ ܡܘܚܘܪܐ ܠܘܟ ܦܬܢ، ܪܒܐ ܫܦܝܪܐ ܙܡܝܪܐ ܠܘܟ، ܩܠܘܟ ܫܚܝܢܐ ܝܠܗ، ܕܡܓܕ ܐܝܬܠܘܟ ܒܚܐ ܫܦܝܪܬܐ ܓܘܗ، ܘfeelings ܕܝܘܟ ܪܒܐ ܣܘܕܢܐ ܝܢܐ، ܪܒܐ ܡܪܫܢܐ ܝܢܐ. ܐܕܝܘܡ ܐܢܐ ܝܘܢ ܡܢ ܕܐܘܐ team ܟܠܗ ܕܪܩܘܒܠ ܕܐܬܝܪ. ܐܬܝܪ ܠܝܬ ܗܘܐ ܠܗ ܚܠܛܐ، ܒܒܐ، ܚܠܝ ܠܗ ܒܚܝܠܐ. ܐܡܘ ܡܪܐ ܕܐܬܢ. ܒܣܡܐ ܓܢܘܟ. ܐܚܟܝ ܐܢܐ ܒܥܝܢ ܫܡܥܢ ܡܢ ܙܡܪܐ ܓܢܒܪܐ ܬܢܝ ܠܢ ܗܘ. ܐܢܐ ܙܐ. ܡܘܕܝ ܒܚܫܒܐ؟ ܒEnglish ܬܡܢܐ، I'm proud of you، ܐܝܬܠܝ ܐܝܩܪܐ ܒܝܘܟ. ܒܣܝܡܐ ܪܒܐ، ܐܝܬܠܝ ܐܝܩܪܐ ܒܝܘܟ. ܚܝܬ، ܚܝܬ. ܡܒܝܘܢܐ ܪܒܐ ܕܫܡܝܥܐ ܝܘܢ ܙܡܪܬܐ. ܚܝܬ، ܒܣܡܐ ܓܢܘܟ. ܘܐܚܢܢ ܙܐ ܐܝܬܠܢ ܫܘܗܪܐ ܒܝܘܟ ܙܡܪܐ ܚܒܝܒܐ. ܘܣܐܡ، ܡܢܝܢܘܟ ܡܘ ܝܠܗ؟ Number. 10. 10. ܦܚܠܬܐ، ܗܡܙܡ ܠܝ ܣܘܪܬ ܡܢܘܟ. ܠܐ ܡܘܢܫܝܬ. ܐܢ ܒܣܡܐ ܠܘܟܘܢ ܥܒܕܝܬܘܢ vote ܩܐ ܘܣܐܡ. ܩܐ 22333، Assyrian 10. ܠܐ ܡܢܫܝܬܘܢ ܘܠܐ ܥܒܕܝܬܘܢ space، ܗܪ ܚܕ ܚܒܪܐ ܟܠܗ. ܘܣܡ، ܐܝܬܠܘܟ، ܐܢܬ ܒܥܝܬ ܡܩܪܒܬ ܚܝܠܘܟ. وسام يوسف، everybody. ܒܣܝܡܐ. ܚܙܕܐ ܩܐ ܙܡܪܐ ܐܝܘܢ ܐܓܣܝ، ܒܙܡܪܐ contestant number 11، ܐܢܟܝܪܘ ܥܙܝܙ. ܒܣܝܡܐ، ܒܣܝܡܐ ܪܒܐ. ܥܙܝܙܐ. ܐܬܐ ܠܗ ܣܘܕܘܟ ܡܢ ܕܐܝܐ ܙܡܪܬܐ؟ ܪܒܐ. ܒܣܝܡܐ. ܙܡܪܬܐ ܐܘܡܬܢܝܬܐ ܣܘܕܢܬܐ، ܙܡܪܐ ܚܒܝܒܢܐ ܓܝܣ ܕܐܟܝ ܡܚܒܢܐ. ܒܥܝܢ ܒܩܪܢܘܟ ܬܪܝ ܒܘܩܪ̈ܐ. ܗܘ ܩܕܡܝܐ ܠܐ ܝܠܗ ܕܬܪܝ، ܘܬܪܝ ܠܐ ܝܠܗ ܕܬܠܬܐ، ܐܝܬ ܡܢܝ ܒܥܝܬ ܒܩܪܢܘܟ؟ ܚܬܝ ܚܢ ܬܘܠܩܐ ܠܘܟ ܚܕܝ. ܒܩܪ. ܠܐ، ܒܥܝܢ ܐܙܠܢ ܠܝܕܐ ܠܘܢܕܘ ܡܩܪܒܚ ܚܝܠܘ ܒܣܘܟ. ܦܩܕ ܠܝܕܐ، ܒܣܡܐ ܠܟܝ. ܢܟܝܕܘ ܥܙܝܙܐ، ܗܡܫܐ ܐܢܬ ܙܡܪܬ ܒܣܝܡܐ، ܘܐܘܦ ܐܕܝܘܡ ܪܒܐ ܙܡܪܘܟ ܒܣܝܡܐ، ܐܘܦ ܐܢ ܚܕܟܡܐ ܚܒܪ̈ܢܐ ܡܘܢܫܐ ܗܘܐ ܠܘܟ، ܐܝܢܐ ܡܘ ܒܬ ܗܘܐ ܠܗ. ܐܢܐ ܐܠܝ ܐܢܢܩܝܬܐ ܝܠܗ ܩܕ ܙܡܪܬ ܓܘ rhythm ܘtune ܕܝܕܘܟ ܗܡܫܐ ܕܘܙ ܝܠܗ ܘfeeling. ܐܢܐ ܬܠܬܐ ܪܒܐ ܝܠܗ ܐܢܢܩܝܐ. So ܐܢܐ ܐܝܬ ܠܘܟ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܘܝ ܪܒܐ ܨܦܝܝ. ܚܠܛܬ ܚܕ ܡܢܕܝ، ܡܘܢܫܐ ܠܘܟ ܚܒܪܐ ܬܪܝ، ܝܥܢܝ ܡܪܝܢܐ ܠܐܟܐ ܠܐ ܬܝܒܬܐ ܒܣܦܪܐ، ܚܙܝܐ ܡܘܕܝ ܡܫܬܝܢܐ، ܐܢܐ ܡܨܝܬ ܐܠܗ. ܒܬ ܗܘܝܬ ܙܡܪܐ ܪܒܐ ܪܒܐ ܨܦܝܝ. ܚܝܐ ܓܢܘܟ. ܡܪܝܢܐ، ܓܘܘܒ ܠܗ. ܚܛܪܓܡ ܗܘܬ ܡܨܝܬ ܐܠܝ. ܚܛܪܓܡ ܗܘܬ. Okay، ܩܐ ܕܝܝ ܐܢܢܩܝܬܐ ܝܠܗ ܚܒܪ̈ܢܐ ܪܒܐ. Especially ܕܝܠܢܐܝܬ ܐܝܓܗ ܕܝܠܗ ܙܡܪܬܐ ܕܐܘܡܬܐ. Okay؟ ܓܪܓ ܦܝܫܝ ܪܬܝܡܐ ܚܒܪ̈ܢܐ perfect، ܙܡܝܪܐ perfect، ܘܐܢܬ ܠܝܬ ܗܘܐ ܚܠܝܛܐ ܒܚܒܪ̈ܢܘܟ، ܚܒܪ̈ܢܘܟ ܕܘܙ ܐܡܝܪܐ ܠܘܟ، ܣܒܒ ܐܝܓܗ ܕܫܩܠ ܠܘܟ ܗܘ ܒܝܬܐ ܕܬܪܝ ܘܙܡܝܪܘܟ ܐܡܝܪܐ ܠܘܟ ܕܘܙ. So ܡܒܝܘܢܐ ܚܕܟܐ stage fright ܕܝܘܟ ܕܐܝܬ ܠܘܟ، ܡܘܕܘܟ ܝܠܗ ܩܕ ܠܐ ܝܘܢ ܒܝܕܥܝܐ، ܚܕܟܐ ܙܕܘܥܬܐ ܢܦܠܐ، ܐܝܢܐ ܚܒܪ̈ܢܐ ܕܘܙ ܝܗܘܐ، ܒܣ ܚܕܟܡܐ ܕܘܟܢ̈ܐ ܠܐ ܐܡܝܪܐ ܠܘܟ، ܝܗܘܐ ܩܕ ܢܦܠܚ، ܐܢܬ ܐܡܝܪܘܟ ܐܝܠܗ ܟܡܐ ܕܢܦܠܚ ܡܢܕܪܫ ܒܓܪܒܚ ܡܫܪܝܬܐ. So ܒܣܡܐ ܓܢܘܟ، ܪܒܐ ܫܦܝܪܐ ܦܠܝܛܬ ܥܠ stage، ܟܘܣܘܟ ܪܒܐ ܣܘܕܢܐ ܝܠܗ ܐܕܝܘܡ، ܓܠܘܟ ܪܒܐ ܫܦܝܪܐ ܝܠܗ. ܚܝܐ. ܪܒܝ ܬܓܠܬ، ܡܩܪܘ ܚܝܠܘܟ، ܒܣܡܐ ܠܘܟ. ܐܢܬ ܝܘܬ ܪܒܐ ܨܦܝܝ ܙܡܪܐ، ܩܠܘܟ ܫܦܝܪܐ ܝܠܗ، ܣܦܪܬܐ ܕܟܠܢ ܡܢܘܟ ܒܘܫ ܪܒܐ ܝܠܗ، ܒܘܬ ܛܠܒܚ ܡܢܘܟ ܙܡܪܬ ܒܘܫ ܨܦܝܝ، ܗܠܒܬ ܪܒܐ ܨܦܝܝ ܙܡܝܪܘܟ. ܐܢ ܚܕ ܕܘܟܐ ܡܘܢܫܐ ܠܘܟ ܚܒܪ̈ܢܘܟ، ܙܡܪ̈ܐ ܓܘܪ̈ܐ ܙܐ ܟܐ ܡܢܫܝ ܠܗܘܢ ܚܒܪ̈ܢܐ. ܠܐ ܝܠܗ problem. ܚܝܬ، ܐܢܐ ܒܛܠܒܐ ܡܢܘܟ ܒܣ ܚܕ ܡܢܕܝ ܩܕ ܗܘܬ ܡܚܟܬܢܝ unbeatable. ܚܕܟܐ ܒܘܫ dynamic ܡܬܬ ܓܘ ܩܠܘܟ، ܣܝܩܬܐ ܣܠܝܬܐ ܩܠܘܟ ܝܣܚ ܨܠܐ، ܒܘܫ ܫܦܝܪܐ ܦܠܛ ܩܠܘܟ، ܒܘܫ ܙܡܪܬܘܟ ܫܦܝܪܬܐ ܒܬ ܗܘܝܐ. ܚܝܬ. ܒܣܝܡܐ. ܒܣܝܡܐ. ܪܒܝ ܐܠܒܪܬ، ܒܣܡܐ ܠܘܟ، ܡܩܪܘ ܚܝܠܘܟ. ܐܢܐ ܗܡܫܐ ܐܡܝܪܢ ܘܒܕ ܐܡܪܢ، ܐܢܟܝܕܘ ܝܠܗ ܚܕ ܙܡܪܐ ܓܢܒܪܐ. ܒܣܝܡܐ. ܒܐܝܩܪܐ ܒܝܘܟ. ܡܢܫܝܬܐ ܕܚܒܪ̈ܢܐ ܗܝܟ ܡܥܢܝܐ ܠܝܬ ܠܗ، ܐܢܝ ܡܢܕܝܢ̈ܐ ܗܘܝ، ܟܠܢ ܗܘܝܬܐ ܝܠܗ ܒܝܢ ܐܝܐ. ܐܝ ܠܐ ܝܠܗ ܡܥܢܝܐ ܠܝܬ ܒܙܡܪܐ ܨܦܝܝ. ܪܒܐ ܨܦܝܝ ܙܡܝܪܘܟ، ܘܐܝܬ ܠܝ ܗܝܒܝ ܒܬ ܗܘܬ ܚܕ ܙܡܪܐ ܡܫܡܗܐ ܩܐ ܐܘܡܬܐ ܐܬܘܪܝܬܐ. ܒܣܡܐ ܓܢܘܟ. ܒܣܝܡܐ. ܥܙܝܙܐ. ܗܘܝܬ ܒܣܝܡܐ. ܪܒܝ ܕܝܘܝܕ، ܦܩܕ. ܐܘܢ ܝܕܥ ܪܒܐ ܨܦܝܝ ܡܚܒܢܗ، ܙܡܪܗ ܡܚܒܢܗ. ܘܐܘܪܚܐ ܕܙܡܪܐ ܕܝܗܘܐ ܒܙܡܪܗ ܗܕܟܐ ܣܒܬ ܝܗܘܐ، ܝܥܢܝ ܡܚܫܢܬܐ. أداء ܕܝܗ ܗܕܟܐ ܝܠܗ، أداء ܕܝܗ. ܐܚܟܝ ܚܕ ܡܢܕܝ ܒܚܙܝܐ ܝܘܢ ܗܘܐ، ܐܝܓܗ ܕܐܝܬ ܗܘܐ ܓܪܫܐ ܢܦܣ، ܠܝܬ ܗܘܐ ܓܪܫܐ ܟܠ ܪܒܐ. ܦܪܩܐ ܗܘܐ. ܝܥܢܝ ܒܘܫ ܪܒܐ. ܫܩܘܠ. ܐܝܢܐ ܙܡܪܘܟ ܐܢܐ ܡܚܒܢܗ، ܩܠܘܟ ܡܚܒܢܗ. ܚܝܐ ܓܢܘܟ، ܚܝܐ ܓܢܘܟ. ܒܣܝܡܐ. ܡܢܕܝܢ̈ܐ ܐܚܪ̈ܢܐ ܘܝܢܐ ܐܡܝܪ̈ܐ، ܠܐ ܒܥܝܢ ܐܡܪܢ. ܒܣܝܡܐ. ܪܒܝ ܐܬܝܪ، ܦܩܕ. ܒܣܡܐ ܓܢܘܟ، ܙܡܪܘܟ ܪܒܐ ܨܦܝܝ، dynamically، melodically، ܟܠ ܡܢܕܝ ܨܦܝܝ ܝܬ ܗܘܐ. ܒܣܡܐ ܓܢܘܟ، ܓܢܒܪܐ، ܙܡܪܐ ܓܢܒܪܐ ܝܘܬ. I love you. ܒܣܝܡܐ ܪܒܝ ܐܬܝܪ. ܩܐ ܓܗܐ ܩܕܡܝܬܐ ܐܢܐ ܐܬܐ ܠܝ ܣܘܕܝ ܡܢ ܪܒܝ ܐܬܝܪ. ܗܘܝܬ ܒܣܝܡܐ. number ܕܝܘܟ ܡܘ ܝܠܗ؟ 11. 11. ܠܐ ܡܢܫܝܬܘܢ، ܐܢ ܒܣܡܐ ܠܘܟܘܢ ܥܒܕܝܬܘܢ vote ܩܐ Assyrian 11. ܩܐ number 22333. ܡܘܕܝ number ܕܝܘܟ ܚܕܐ ܓܗܐ ܐܚܪܬܐ؟ Number D. ܠܐ، D. 11. Number 11. ܐܢܟܝܕܘ ܥܙܝܙܐ، ܗܘܝܬ ܒܣܝܡܐ ܪܒܐ. ܒܣܝܡܐ. ܐܕܝܐ ܒܐܙܠܚ ܥܠ contestant number 13، ܙܡܪ ܙܡܪܬܐ ܕܢܙܐ، ܩܐ ܙܡܪܐ Charles Tuma. ܥܡ contestant number 13، ܢܝܢܘܣ ܡܢܨܘܪ. Thank you. ܦܚܠܬܐ ܢܝܢܘܣ، ܥܪܩܠܝ ܐܠܘܟ ܟܘܣܝ ܘܝܕܘܢ ܝܕܥܬ ܒܓܢܘܟܘܢ. ܨܘܨܝܬ̈ܐ. ܕܐܟܝ ܝܘܬ، ܨܦܝܝ ܝܘܬ؟ ܒܣܝܡܐ، ܕܟܬܪ. ܒܣܝܡܐ. ܗܡ ܡܢ ܡܘܚܢܝܢ ܗܘܐ ܕܘ style ܕܙܡܪܐ. ܐܢܐ ܡܘܕܝ ܝܕܥܢ ܙܡܪܐ ܩܐ ܚܘܒܐ ܕܐܠܗܐ. ܐܢ ܒܣܡܐ ܠܘܟ ܪܒܝ ܐܠܒܪܬ ܡܩܪܘܚ ܝܠܘܟ. ܪܒܐ ܒܫܡܢ ܩܕ ܐܡܪܢ ܒܘܫ ܨܦܝܝ ܡܢ ܗܕܟܐ ܙܡܪܬ، ܠܐ ܙܡܪܘܟ ܐܝܟ ܕܝܢ ܗܘܐ ܒܣܦܪܐ ܕܫܡܥܢ ܠܘܟ. ܘܒܠܟܐ ܥܪܩܠܬܐ ܕmicrophone ܥܒܝܕ ܠܗ effect ܥܠܘܟ. ܚܕܟܡܐ ܗܘܐ ܠܘܟ off، ܘܥܒܪܬܘܟ ܠܐ ܗܘܐ ܠܗ ܒܥܕܢܗ. ܐܝܢܐ ܝܕܥܢ ܒܘܫ ܨܦܝܝ ܡܢ ܗܕܟܐ ܙܡܪܬ، ܗܕܟܐ ܙܡܪܐ، ܝܥܢܝ ܐܝܬ ܠܘܟ ܕܥܬܝܕ، ܕܗܘܬ ܙܡܪܐ ܪܒܐ ܨܦܝܝ. ܚܝ ܓܢܘܟ. ܠܝܕܐ ܦܩܕ. ܐܘܦ ܐܢܐ ܚܫܒܢ ܢܝܢܘܣ ܝܠܗ ܚܕ ܙܡܪܐ ܪܒܐ ܨܦܝܝ، ܐܘܦ ܐܢ ܚܕܟܡܐ ܫܩܝܠ ܠܗ ܡܢ feeling ܣܒܒ ܓܘ ܥܒܪܬܐ microphone ܠܐ ܦܠܚ ܠܗ، ܠܐ ܥܒܪ on time، so ܥܒܝܕ ܠܗ ܬܠܝܩ ܠܗ ܚܕܟܡܐ ܐܠܗ ܕܝܕܗ. ܐܝܢܐ ܙܡܪܐ ܕܝܕܗ ܝܥܢܝ ܗܡܫܐ ܝܠܗ ܨܦܝܝ. ܓܘ tone، ܓܘ rhythm، ܓܘ ܟܠ ܚܕ ܡܢܕܝ، ܠܝܬ ܠܝ ܗܝܟ تعليق. ܡܨܝ ܗܘܐ ܙܡܪܐ ܒܘܫ ܨܦܝܝ، ܒܚܝܠܐ ܕܐܠܗܐ ܚܙܚ ܠܗ ܒܥܕܢܬ̈ܐ ܐܚܪ̈ܢܐ ܒܘܫ ܨܦܝܝ، I'm sure ܝܥܢܝ. ܐܝܐ ܒܬ ܗܘܝܐ. ܚܝܐ ܓܢܘܟ. ܒܣܝܡܬܐ. ܪܒܝ ܐܬܝܪ ܦܩܕ ܐܢ ܒܣܡܐ ܠܘܟ. ܢܝܢܘܣ، ܙܡܪܘܟ ܠܝܒܗ ܗܘܐ ܪܒܐ dynamics. ܚܙܝ. ܗܠܒܬ ܐܢܐ ܝܕܥ ܠܝ ܩܕ ܦܠܝܛ ܠܘܟ microphone ܠܐ ܦܠܚ ܠܗ. ܐܝܢܐ ܚܙܝ، ܙܡܪܐ ܓܪܓ ܐܢܐ ܡܢܕܝܢ̈ܐ ܠܐ ܥܒܕܝ effect ܐܠܗ. ܒܝܕܥܬ ܕܐܟܝ، ممكن ܬܪܩܠܬ، ܢܦܠܬ، ܡܢܕܝ ܓܪܓ ܫܩܠܬ ܠܗ microphone ܘܩܝܡܬ ܘܙܡܪܬ perfect. ܦܪܡܘܝܬ؟ Thank you. ܒܣܝܡܐ. ܡܪܝܢܐ ܦܩܕ. ܗܠ ܦܪܣܬ ܡܣܟܢܐ ܘܠܐ ܝܠܗ professional، ܫܪܝܢܐ ܝܠܗ. ܚܒܪܢܘܟ ܪܒܐ ܨܦܝܝ ܗܘܐ، ܠܝܬ ܗܘܐ ܠܘܟ ܚܠܛܐ ܗܝܟ ܡܢܕܝ، ܡܚܘܒܐ ܐܘܪܚܐ ܕܓܚܟܐ ܕܡܢ ܐܢܫ̈ܐ، ܒܣ ܒܥܝܢ ܚܕܟܡܐ ܐܚܪܢܐ ܗܕܟܐ ܚܕܟܡܐ moves ܒܝܕܥܝܬ ܥܠ ܓܘܓ. ܐܚܟܝ. ܒܣܝܡܬܐ. ܪܒܝ ܬܓܠܬ. ܚܝܬ، ܒܣ ܐܢܐ ܒܚܙܝܢ ܚܕ ܒܨܘܪܘܬܐ ܓܘ ܕܗܝ ܙܡܪܬܐ. Rhythmically ܠܝܬ ܗܘܐ ܪܒܐ ܡܚܟܬܢܝ ܡܪܩܘܕܐ ܝܐ ܙܡܪܬܐ. ܓܪܓ ܗܘܐ ܚܕܟܡܐ ܒܘܫ tight، ܒܘܫ rhythmic، ܦܠܛܐ ܗܘܐ ܒܘܫ ܫܦܝܪܬܐ. ܐܝܢܐ ܚܝܬ ܨܦܝܝ ܙܡܪܬ، ܩܠܘܟ ܫܦܝܪܐ ܝܠܗ. ܒܣܝܡܐ. ܒܣܝܡܐ. ܪܒܝ ܕܘܝܕ. ܗܪ ܐܝܟ ܕܐܡܝܪܗ، ܙܘܕܐ ܡܘ ܐܡܪܢܘܟ. ܥܒܪܬܐ، ܗܘܐ ܠܘܟ nervous، ܐܝܐ ܝܕܥܚ ܠܗ. ܐܝܢܐ ܝܥܢܝ ܐܝܓܗ ܕܙܡܪܘܟ ܙܐ، ܝܥܢܝ، ܢܪܒܙܘܬܘܟ ܗܘܬܐ ܪܘܦܐ ܦܪܝܩܐ ܡܢܗ، ܘܚܪܬܐ ܥܒܝܪܗ ܙܡܪܬܐ ܐܚܪܬܐ. ܙܡܪܬܐ ܣܘܕܢܬܐ ܝܠܗ، ܒܥܝܐ ܠܗ ܚܕܟܡܐ ܫܫܬܐ، ܠܐ ܝܠܗ ܚܕ ܡܢܕܝ، ܐܝܟ ܕܝܢܐ ܐܡܝܪܘܟ. Don't worry, don't worry. ܨܦܝܝ ܪܙܢܬ. ܚܝܬ، ܚܝܬ. ܒܣܝܡܐ. ܒܣܝܡܐ. ܡܘ ܝܠܗ number ܕܝܘܟ؟ 13. Number 13. ܠܐ ܡܢܫܝܬܘܢ ܐܘ ܕܝܬܘܢ vote ܩܐ number 13. ܩܐ Assyrian 13, no space, 22333. ܕܘܙ؟ 13. 13. ܡܘܕܝ number ܕܝܘܟ؟ 13. ܩܕ ܐܗܐ ܓܘܢܩܐ ܦܐܫ ܓܘ ܕܫܘ، ܐܘ ܕܝܬܘܢ vote ܩܬܘܢ ܒܣܡܐ ܠܘܟܘܢ. ܢܝܢܘܣ ܡܢܨܘܪ. ܙܡܪܬܐ ܫܡܝܪܡ، ܩܐ ܙܡܪܐ ܓܘܪܓ ܗܘܡܐ، ܘܥܡ contestant number 14، ܫܪܝܟܢܐ 14، ܢܫܘܢ ܢܒܝܠ. ܫܡܝܪܢ، ܫܡܝܪܢ، ܡܚܒܢܟ ܫܡܝܪܢ، ܠܐ ܚܫܒܬ ܚܕ ܝܘܡܐ، ܡܚܒܢܟ ܫܡܝܪܢ، ܡܢ ܐܠܗܝ ܒܛܠܒܢ، ܠܒܝ ܓܘܝ ܒܚܝܝ، ܠܐ ܚܫܒܬ ܚܕ ܝܘܡܐ، ܡܒܗܘܢܐ ܠܒܝ، ܡܢ ܐܠܗܝ ܒܛܠܒܢ، ܠܒܝ ܓܘܝ ܒܗܝܝ، ܠܐ ܬܣܘܩܬ ܠܝ، ܠܒܝ ܒܪܡ ܐܢܬ ܕܦܬܚܬ ܙܘܕܝ، ܫܘܫܢܬܐ ܕܛܘܪ̈ܢܐ، ܝܐ ܙܡܪܬܐ ܕܢܝܣܢ̈ܐ، ܘܗܘܙ ܫܡܝܢ̈ܐ، ܫܡܟ ܐܝܟ ܓܘ ܚܠܡܝ، ܒܪܩܕܐ ܠܦܘܡܝ، ܫܘܫܢܬܐ ܕܛܘܪ̈ܢܐ، ܝܐ ܗܘܕܐ ܒܕܡܝ، ܫܡܟ ܐܝܟ ܓܘ ܚܠܡܝ، ܒܪܩܕܐ ܠܦܘܡܝ، ܫܘܫܢܬܐ ܕܓܘ ܚܠܡܝ، ܝܐ ܒܩܕܐ ܕܡܝ. ܐܘܦ، ܫܡܝܪܢ، ܫܡܝܪܢ، ܡܚܒܢܟ ܫܡܝܪܢ، ܠܐ ܚܫܒܬ ܚܕ ܝܘܡܐ، ܚܒܟ ܓܠܒܝ ܬܠܝ، ܡܢ ܐܠܗܝ ܛܠܒܢ، ܚܘܒܝ ܓܘܝ ܒܚܝܝ، ܠܐ ܬܓܗܘܩܬ ܠܝ، ܪܒܝ ܓܘܝ ܒܚܝܝ، ܡܢ ܐܠܗܝ ܛܠܒܢ، ܠܒܝ ܓܘܝ ܒܚܝܝ، ܠܐ ܚܫܒܬ ܚܕ ܝܘܡܐ، ܡܒܗܘܢܐ. Thank you. Thank you very much. Thank you. ܢܫܘܢ. Yes, sir. Wow, that was amazing. ܒܥܝܢ ܐܢܐ، I have no comments whatsoever. ܒܥܝܢ ܫܒܩܢ ܐܢܐ ܓܘܩܢ ܚܡܬܐ ܕܝܢ ܝܬܝܒܐ ܠܐܟܐ. ܡܩܪܘܝ ܝܠܗ. ܡܪܝܢܐ ܦܩܕ ܐܢ ܒܣܡܐ ܠܟܝ ܣܒܒ ܝܕܥܢ ܪܬܡܐ ܕܚܒܪ̈ܢܐ ܠܐܟܐ ܣܘܕܢܐ ܝܗܘܐ. ܡܢܝ ܝܠܗ ܗܡܙܘܡܐ ܠܐܟܐ؟ ܐܢ ܒܣܡܐ ܠܘܟ ܠܐ ܗܡܙܘܡܐ. ܢܫܘܢ, I am so proud of you, really, really. I am very, very proud of you. ܠܫܢܐ ܕܣܘܪܬ ܒܙܡܪܐ ܝܘܬ ܡܢܢ ܒܘܫ ܨܦܝܝ، ܒܣܡܐ ܓܢܘܟ. ܚܒܪ̈ܢܐ ܒܝܠܦܐ ܝܘܬ، ܒܙܡܪܐ ܝܘܬ، ܝܥܢܝ ܐܗܐ ܓܢܘܟ ܚܕ ܐܝܩܪܐ ܝܠܗ ܩܐ ܕܝܢ ܟܠܢ، ܕܡܓܕ. ܘܐܢܐ ܒܚܫܒܢ ܐܗܐ ܐܘܪܚܐ، ܐܗܐ style ܕܙܡܪܐ ܩܬܘܟ ܪܒܐ ܒܠܚܡܐ ܝܠܗ. ܣܒܒ ܐܢܬ ܡܚܘܒܐ ܝܘܬ stage، ܡܚܘܝܐ ܝܘܬ stage، ܒܚܝܐ ܝܘܬ ܡܢ ܕܚܒܪ̈ܢܘܟ ܘܙܡܪܘܟ. So، ܘܐܝܐ eye contact ܕܝܘܟ ܪܒܐ ܚܝܠܢܬܐ ܝܠܗ، ܪܒܐ ܣܘܕܢܬܐ ܝܠܗ، ܒܪܓܫܢ ܩܕ ܩܐ ܕܝܝ ܒܙܡܪܐ ܝܘܬ، ܐܗܐ ܒܪܓܫܐ ܝܠܗ ܩܐ ܕܝܘܟ ܒܙܡܪܐ ܝܘܬ. ܒܣܡܐ ܓܢܘܟ. You've done excellent. ܒܣܡܬܐ. ܪܒܝ ܐܠܒܪܬ. ܢܫܘܢ ܒܘܫ ܨܦܝܝ ܡܢ ܗܕܟܐ ܙܡܪ. ܐܕܝܘܡ ܠܐ ܡܘܚܒ ܠܝ ܡܓܕ. ܪܒܐ ܒܘܫ ܨܦܝܝ ܡܢ ܗܕܟܐ ܙܡܪ، ܣܒܒ ܫܡܝܥܘܢ ܓܘ practice ܕܝܢܐ ܥܒܕܐ. ܘܗܘ موال، ܠܐ ܝܘܢ ܒܝܕܥܝܐ ܓܘ ܙܡܪܬܐ ܐܝܬ موال، موال ܝܗܘܐ ܙܒܘܢ، ܘܚܪܬܐ ܥܒܪܬܐ ܒܬܪ موال ܐܘܦ ܬܡܐ ܗܘܐ ܠܗ ܚܕܟܡܐ off ܙܒܘܢ. ܐܝܢܐ ܢܫܘܢ ܪܒܐ ܒܘܫ ܨܦܝܝ ܝܠܗ ܡܢ ܗܕܟܐ، ܫܡܥܝܬܘܢ ܠܗ، ܚܡܫܒܫܒܐ ܒܐܬܝܐ ܝܠܗ ܒܚܝܠܐ ܕܐܠܗܐ. ܒܣܡܐ ܓܢܘܟ. ܠܝܕܐ. ܢܫܘܢ، ܗܪ ܡܢ ܥܒܪܬܘܟ ܝܗܘܐ ܥܒܪܬܐ ܕܚܕ ܙܡܪܐ professional. ܝܥܢܝ ܥܒܪܬܐ ܣܘܕܢܬܐ ܘܓܚܟܐ ܣܘܕܢܬܐ ܘܟܠ ܚܕ ܡܢܕܝ. ܙܡܪܐ ܝܗܘܐ ܪܒܐ ܒܣܝܡܐ، ܐܝܢܐ ܐܢܐ ܥܒܕܢ compare ܚܙܝ، ܝܥܢܝ ܐܝܐ ܙܡܪܬܐ ܒܠܟܐ ܕܓܘ ܚܕ ܝܘܡܐ ܠܐ ܝܠܝܦܐ. ܐܢܫܐ ܐܝܓܗ ܕܝܠܗ ܚܒܪ̈ܢܐ ܗܠܐ ܒܥܐ ܬܚܪ ܚܒܪ̈ܢܐ ܒܬܠܩܐ ܝܠܗ feeling ܕܝܕܗ، ܠܐ ܝܠܗ ܪܒܐ ܡܨܝܐ ܡܬܒ feeling ܓܘ ܙܡܪܐ. ܐܝܢܐ ܐܢ ܝܗܒܝܬ ܗܘܐ ܠܗ ܐܝܐ ܙܡܪܬܐ ܩܐ ܢܫܘܢ ܓܘ ܬܪܝ ܫܒ̈ܬܐ، ܚܙܝ ܡܘ ܒܥܒܕ ܗܘܐ stage ܠܐܟܐ. ܪܒܐ ܪܒܐ ܣܘܕܢܐ ܒܙܡܪ ܠܗ. ܚܝܐ ܓܢܘܟ ܢܫܘܢ، you will be one of the best singers here. Thank you. ܐܬܝܪ، ܐܢ ܒܣܡܐ ܠܘܟ. ܢܫܘܢ، ܬܡܠ ܒܠܝܠܐ ܡܛܐ ܠܘܟ ܣܥܬ 12، ܘܚܕ ܦܠܓܐ ܣܥܬ ܒܠܟܐ ܒܘܫ ܚܕܟܡܐ ܥܒܕ ܠܘܟ practice ܘموال ܠܝܬ ܗܘܐ ܥܒܝܕܐ prepare، ܘܙܡܪܬܐ ܩܡ ܬܪܝ ܝܘܡܢ̈ܐ ܝܗܒܚ ܠܗ ܩܐ ܕܝܘܟ. ܙܡܪܐ ܓܢܒܪܐ ܝܘܬ، ܒܘܫ ܡܢ ܕܐܝܐ ܠܐ ܡܨܢ ܣܦܪܢ ܒܙܘܕܐ ܡܓܕ. ܥܒܕ ܠܘܟ ܫܘܠܐ ܓܢܒܪܐ، ܐܬܐ ܠܗ ܣܘܕܝ ܡܢܘܟ. ܟܠ ܡܢܕܝ ܨܦܝܝ ܝܬ ܗܘܐ. Perfect. ܪܒܝ ܕܝܘܝܕ ܦܩܕ، ܐܢ ܒܣܡܐ ܠܘܟ. ܬܡܠ ܠܐܟܐ ܝܘܢ ܥܒܕܐ practice ܒܙܡܪܐ ܒܘܪܩܐ. ܝܥܢܝ overnight، ܚܕ ܠܝܠܐ ܐܚܟܝ ܚܒܪ̈ܢܐ ܝܠܝܦܐ ܠܗ ܡܢ ܠܒܗ. ܝܥܢܝ ܐܝ ܚܕ ܡܢܕܝ ܥܓܒܢܐ ܝܠܗ. ܘܠܐ ܗܡܙܡ ܣܘܪܬ. ܝܥܢܝ ܐܢܐ ܐܝܐ ܥܓܒ ܠܝ. ܡܢܕܪܫ، ܝܥܢܝ ܓܪܓ ܝܗܒܚ ܠܘܟ ܠܒܐ ܩܕ ܥܒܕܬ ܠܗ ܗܘ ܫܘܠܐ. Go for it. ܚܝܐ. ܒܣܡܐ ܓܢܘܟ. ܒܣܝܡܐ. ܪܒܝ ܬܓܠܬ ܦܩܕ، ܐܢ ܒܣܡܐ ܠܘܟ. ܐܚܪܢܐ ܚܕ ܡܢܕܝ ܐܚܪܢܐ ܠܐ ܦܝܫ ܠܗ ܩܐ ܕܝܝ. ܨܦܝܝ ܙܡܪܘܟ، ܐܝܢܐ ܐܢܐ ܒܥܝܢ ܫܒܬ ܒܐܬܝܐ ܝܠܗ ܙܡܪܬܐ ܕܝܘܟ ܐܢܐ ܦܪܫܢܗ ܩܐ ܙܡܪܬܐ. Okay، ܚܙܚ ܕܐܟܝ ܒܙܡܪܬܐ. ܚܝܬ. ܢܫܘܢ، your number, please. Number 14. Number 14. ܐܢ ܒܣܡܐ ܠܘܟܘܢ، ܥܒܕܝܬܘܢ vote ܩܐ ܢܫܘܢ، Assyrian 14، ܩܐ 22333. 22333. ܠܐ ܡܢܫܝܬܘܢ، ܡܬܝܬܘܢ Assyrian 14 ܩܐ ܢܫܘܢ. ܗܘܝܬ ܒܣܝܡܐ ܪܒܐ. ܢܫܘܢ ܢܒܝܠ، everybody! ܐܝܩܪܐ ܕܝܢ ܝܠܗ ܡܐܟ ܕܡܘܕܟܪܝ ܡܩܕܡ ܫܪܝ ܚܘܪܙܐ، ܐܬܝܐ ܝܬܘܢ ܠܐܟܐ ܒܣܢܕܐ ܩܬܢ. ܐܢ ܒܣܡܐ ܠܘܟܘܢ ܚܒܪܐ ܡܡܛܝܢ ܠܗ ܩܕ ܠܐ ܝܢܐ ܝܕܝܥܐ، ܩܕ ܐܬܝ ܘܫܪܟܝ ܥܡܢ. ܣܒܒ ܐܗܐ ܚܘܪܙܐ ܣܢܝܩܐ ܝܠܗ ܥܠܘܟܘܢ. ܐܗܐ ܚܘܪܙܐ ܠܐ ܝܘܚ ܥܒܝܕܗ ܩܐ ܗܝܟ ܡܢܕܝ ܫܒܘܩ ܡܢ ܩܐ ܐܘܡܬܐ. ܐܘܡܬܐ ܣܢܝܩܬܐ ܝܠܗ ܠܗܕܟܐ ܚܘܪܙܐ، ܘܗܠܐ ܚܘܪܙܐ ܒܘܫ ܨܦܝܝ. ܒܣ ܓܪܓ ܫܪܚ ܠܐܟܐ، ܓܪܓ ܫܪܚ step one، ܦܨܘܠܬܐ ܩܕܡܝܬܐ ܓܪܓ ܫܩܠܚ ܠܗ ܩܕ ܡܨܚ ܐܙܠܚ ܠܩܕܡܐ. ܒܣܡܐ ܠܘܟܘܢ، ܡܕܥܝܡܘܢ ܩܐ ܐܢܫ̈ܐ، ܚܙܡܢܘܟܘܢ، ܚܒܪ̈ܘܬܐ، ܝܕܥܢ̈ܐ، ܓܘ social media ܕܝܘܟܘܢ، ܩܕ ܐܢܫ̈ܐ ܝܕܥܝ ܐܝܬܢ ܗܕܟܐ ܚܘܪܙܐ ܗܘܝܐ ܓܘ ܫܝܟܓܘ. ܐܢܐ ܪܒܐ phone calls ܒܐܬܝܐ ܝܢܐ ܡܢ internationally ܕܝܢܐ ܒܚܙܝܐ، ܘܐܡܪܐ ܐܗܐ ܫܘܠܐ ܪܒܐ ܡܓܕ ܡܓܕ ܪܒܐ ܓܢܒܪܐ ܝܠܗ. ܐܘܡܬܢ ܣܢܝܩܬܐ ܝܠܗ ܠܗܕܟܐ ܚܘܪܙܐ. ܗܝܓܗ، ܓܘ ܐܝܕܘܟܘܢ ܝܠܗ. ܝܕܥܢ ܫܪܫܝܢܬܐ ܝܠܗ، ܟܟܚܐ ܝܠܗ ܩܐ ܟܠܢ. ܪܒܝ ܐܠܒܪܬ، ܡܪܝܢܐ، ܐܬܝܪ، ܪܒܝ ܠܝܕܐ، ܪܒܝ ܬܓܠܬ، ܗܡܫܐ ܫܘܠܐ ܨܦܝܝ ܡܘܚܙܝܐ ܝܢܐ. ܝܘܣܦ ܒܝܬ ܪܫܘ، ܚܕ ܫܘܠܐ، ܝܥܢܝ، ܠܐ ܡܨܢ ܡܬܢܐ ܓܘ ܚܒܪ̈ܢܐ ܩܬܘܟܘܢ. ܠܝܠܘ̈ܬܐ ܐܝܬܢ ܠܐ ܛܠܚ ܠܗܘܢ. ܗܡܢ ܫܘܪܫܝܐ ܟܟܝܚܐ، ܒܣ ܐܗܐ ܚܘܪܙܐ ܥܒܝܕܐ ܝܘܚ ܩܐ ܐܘܡܬܐ. ܐܘܡܬܐ ܣܢܝܩܬܐ ܝܠܗ ܥܠܘܟܘܢ. ܒܣܝܡܐ، ܒܣܝܡܐ. ܐܢܝ ܟܘܪܣܝ ܡܐܝܟܐ ܝܢܐ ܒܐܬܝܐ؟ ܐܗܐ، ܐܕܝܐ ܕܟܪܝ. ܐܕܝܘܡ ܐܝܬ ܐܢܫ̈ܐ ܒܐܙܠܝ ܒܝܬܐ. ܝܕܥܢ ܒܣܦܪܐ ܝܬܘܢ ܠܗܕܟܐ ܡܢܕܝ. ܠܐ ܝܕܥܢ ܐܚܬܘܢ، ܐܢܐ ܒܣܦܪܐ ܝܘܢ ܕܡܓܕ ܣܩܕ ܠܝ، ܪܒܐ ܝܢܐ ܐܢܫ̈ܐ. ܗܐ ܗܡܢ. ܒܥܝܬ ܡܢܦܠܬ ܠܗܘܢ؟ ܡܙܕܝܢܐ ܝܠܗ ܝܠܐ. ܐܢܐ ܫܪܟܢ̈ܐ ܗܙܪܝ ܒܘܬܘܢ ܓܢܘܟܘܢ. ܕܥܪܚ ܥܡܘܟܘܢ ܒܬܪ 2 دقيقة. ܥܪܩܠܝ ܐܠܘܟܘܢ. ܠܐ ܪܒܐ. ܚܒܪ ܕܗܘ ܐܚܪܢܐ، ܦܠܛܝܬܘܢ ܒܣܡܐ ܠܘܟܘܢ ܫܪܟܢ̈ܐ. ܙܝܥܐ ܙܘܡܝܐ ܦܩܕ. ܙܝܥܐ. ܝܘܣܦ ܐܓܐ ܦܩܕ. ܐܠܦܢ ܕܪܝܘܫ ܦܩܕ. ܝܘܣܦ ܐܝܫܩ ܦܩܕ. ܪܡܝ ܓܘܢܬܢ ܦܩܕ. ܟܪܡܢ ܙܝܥܐ. ܝܘܢܢ ܟܦܪܟܝܣ. ܗܢܝ ܫܡܥܘܢ. ܘܣܐܡ ܝܘܣܦ. ܐܟܝܕܘ ܥܙܝܙ. ܢܝܢܘܣ ܡܢܨܘܪ. ܢܫܘܢ ܢܒܝܠ. ܗܝܓܗ ܐܚܪܬܐ ܫܪܬ ܠܘܟܘܢ ܡܢ ܣܒܒ ܝܗܘܐ ܚܘܪܙܐ ܕܝܠܢܝܐ. ܘܐܢܐ ܦܠܝܛ ܠܗܘܢ ܐܢܫ̈ܐ ܨܦܝܝ. ܐܢܐ ܣܝܥܬܐ ܕܕܝܢ̈ܐ ܠܐܟܐ. ܐܕܝܘܡ ܦܚܠܝܬܘܢ ܠܝ. ܠܐ ܢܫܩܝܬܘܢ ܒܝܝ. ܐܕܝܘܡ 2، 5، 6 ܠܐ ܝܘܢ ܒܝܕܥܝܐ. ܒܠܟܐ ܒܬܪ ܚܕܟܡܐ ܒܐܬܝ ܠܝ fax، ܓܘ ܓܝܒܝ ܦܠܛ fax، ܒܬܪ ܚܕܟܡܐ ܒܝܕܥܚ ܡܢܝ ܚܫܐ ܒܝܬܐ. ܐܕܝܐ ܒܓܒܢ ܟܠ ܐܦ ܩܪܢ ܫܡܗ ܐܙܠ ܠܗܘ ܕܦܢܐ. ܒܝܕܥܝܐ ܝܬܘܢ ܕܐܟܝ؟ ܝܘܣܦ ܐܓܐ. ܒܣܝܡܐ ܝܘܣܦ. ܟܐ ܝܠܗ ܐܚܪܢܐ، ܟܐ ܝܠܗ، ܐܘܝ، ܐܘܝ، ܐܘܝ. ܚܫܒܬ ܥܪܩܠܬ ܗܘܐ ܠܐܟܐ. ܐܠܦܢ ܕܪܝܘܫ. ܡܠܝܙ ܚܕܟܡܐ. ܡܢܫܘܩܝܬ̈ܐ ܒܝܗܒܐ ܝܠܗ، ܐܚܘܢ ܠܝܬܢ ܪ̈ܚܡܐ. ܒܣܝܡܐ. ܪܫܝܬܢ. ܟܐ ܝܠܗ ܐܚܪܢܐ؟ ܝܘܣܦ ܐܝܫܩ. ܝܘܣܦ؟ ܦܩܕ ܡܘ. ܡܘ ܝܥܢܝ ܡܘ ܥܓܒ ܠܘܟ؟ ܝܕܥܢ ܐܬܢ ܒܥܝܬ ܐܙܠܬ، ܝܕܥܢ، ܒܝܕܥܝܐ ܝܘܢ. ܥܙܝܙܝ ܐܬܢ. ܗܢܝ، ܐܢ ܒܣܡܐ ܠܘܟ، ܦܩܕ ܬܡܘ. ܢܝܢܘܣ ܡܢܨܘܪ. ܦܩܕ ܬܡܘ. ܒܚܫܒܢ ܦܠܛܢ ܚܕ ܐܚܪܢܐ ܡܢܘܟܘܢ، ܣܒܒ ܪܒܐ ܙܝܕ ܠܘܟ. ܚܕܟ. ܝܘܢܢ ܓܝܘܪܓܝܣ. ܩܐ ܐܕܝܐ ܒܣ ܗܕܟܐ، ܚܙܚ ܕܡܢܝ ܡܢܘܟܘܢ ܒܐܙܠ ܒܝܬܐ. ܪܒܐ ܚܫܢܐ ܝܘܢ، ܒܚܙܝܐ ܝܬܘܢ؟ ܪܡܝ ܗܕܟܐ ܙܡܪ. ܙܝ ܗܕܟܐ. ܩܘܫܬ ܗܕܟܐ ܒܥܝܢ ܐܙܠܢ ܡܢ ܒܪܝܬܘܟܘܢ. ܗܕܟܐ، ܗܕܟܐ، ܗܕܟܐ. ܩܕ ܡܨܢ، ܩܕ ܦܫܛܢ. ܐܢܫܐ ܡܘ ܝܠܗ؟ ܐܘܝ، ܐܘܝ. ܒܣ ܚܕ دقيقة، ܚܕ دقيقة. ܐܕܝܐ ܒܐܬܐ ܠܝ ܚܕ fax ܒܝܕܥܢ ܕܡܢܝ ܡܢܘܟܘܢ ܦܠܛ ܐܙܠ ܒܝܬܐ ܐܕܝܘܡ. Fax ܦܠܛ ܡܢ ܓܘ ܓܝܒܝ. ܠܐ ܗܘ ܓܝܒܐ، ܝܠܐ. ܚܕ دقيقة. ܠܐ، ܠܐ ܐܙܠ ܒܝܬܐ ܐܬܢ. ܗܢܝ، ܐܬܢ ܠܐ ܐܙܠܬ ܒܝܬܐ ܐܕܝܘܡ. ܚܘܫ ܬܡܘ. ܢܝܢܘܣ. ܢܝܢܘܣ ܠܐ ܐܙܠ ܒܝܬܐ ܐܕܝܘܡ. ܚܘܫ ܬܡܘ. ܦܝܫܢ̈ܐ ܐܪܒܥܐ ܓܘܢܩ̈ܐ ܠܐܟܐ. ܟܠܝܬܐ ܝܠܗ ܓܘ ܐܝܕܝ ܐܕܝܐ. ܚܕ دقيقة. ܝܘܣܦ ܐܓܐ. ܒܫܡܐ ܝܘܢ ܕܐܡܪܢܘܟ ܐܙܠܬ ܒܝܬܐ ܐܕܝܘܡ ܐܬܢ. ܝܘܣܦ ܐܓܐ. ܗܪ ܐܡܢ ܒܗܘܐ ܗܡܫܐ. ܠܐ ܐܙܠ ܓܪܓܬܐ. ܐܝܬܢ ܦܝܫܐ ܚܕ ܐܚܪܢܐ ܡܢܘܟܘܢ. ܐܬܢ، ܝܢ ܐܬܢ. ܝܢ ܐܬܢ. ܝܘܢܢ ܒܥܐ ܐܙܠ ܒܝܬܐ، ܝܘܢܢ ܐܬܢ ܐܙܠ ܒܝܬܐ ܐܕܝܘܡ. ܐܚܬܘܢ ܬܪܝ ܚܘܫܘܢ ܬܡܘ. ܚܒܪ ܕܗܘ ܐܚܪܢܐ. ܐܚܬܘܢ ܬܪܝ ܘܐܦ ܐܢܐ ܡܢܘܟܘܢ ܒܐܙܠܢ ܒܝܬܐ. ܗܐ، ܗܡ؟ ܬܝܡܘܢ. ܒܥܝܬܘܢ. ܒܣ ܒܥܝܢ comments، ܡܨܚ ܝܗܒܝ judges comments ܐܚܪܝܐ؟ ܠܐ. ܝܘܣܦ ܒܕܪܫ ܐܡܪܐ ܠܐ، ܦܪܩ ܠܗ. ܒܣ ܓܘܢܩ̈ܐ ܘܚܡܬ̈ܐ ܒܥܝܢܘܟܘܢ ܡܦܝܫܝܬܘܢ ܩܐ ܕܐܢܐ ܒܫܝܢܐ، ܣܒܒ ܒܪܚܫܐ ܝܢܐ ܒܝܬܐ ܐܕܝܘܡ. ܦܩܕܘܢ. ܐܬ ܦܝܫܢܐ ܕܠܐ ܐܙܠ ܓܘܒܬܐ. ܗܕܝܐ، ܐܢ ܒܣܡܐ ܠܘܟܘܢ، ܚܒܪ ܕܗܘ ܐܚܪܢܐ. ܡܘܪܘܢ ܒܣܝܡܐ ܪܒܐ ܩܐ ܚܙܝܢ̈ܐ ܘܩܐ judges، ܘܦܠܘܛܘܢ ܐܚܪܢܐ ܦܪܩܘܢ ܠܗ ܐܢ ܒܣܡܐ ܠܘܟܘܢ ܟܠܘܟܘܢ. ܡܣܚܘܪܢ ܒܝܘܟܘܢ، ܠܐ ܐܙܠܝܬܘܢ ܗܝܟ ܕܘܟܬܐ. ܦܩܕܘܢ ܒܣܡܐ ܠܘܟܘܢ. ܐܚܬܘܢ ܬܪܝ. ܚܕ ܕܩܝܩܐ ܠܐ ܝܘܚ ܦܪܝܩܐ، ܬܚ ܐܚܪܢܐ ܝܪܝ ܐܙܠ ܒܝܬܐ. ܠܐ ܡܣܚܘܪܢ. ܒܫܒܩܚ ܠܘܟܘܢ ܐܕܝܐ ܥܡ ܐܪܚܐ ܕܐܝܩܪܐ، ܐܘܡܢܐ ܚܒܝܒܐ، David Simon. ܓܘ ܕܐܗܐ ܕܘܢܝܐ ܝܘܪܢܬܐ، ܒܝܠ ܒܪܬܐ ܢܓܒ ܙܥܘܪܬܐ. ܓܘ ܕܐܗܐ ܕܘܢܝܐ ܝܘܪܢܬܐ، ܒܝܠ ܒܪܬܐ ܢܓܒ ܙܥܘܪܬܐ. ܚܘܡܝܢ ܓܘ ܠܒܝ ܗܝܡܢܬܐ، ܩܕ ܠܐ ܦܪܚܐ ܝܘܢ ܚܘܪܬܐ. ܚܘܡܝܢ ܓܘ ܠܒܝ ܗܝܡܢܬܐ، ܩܕ ܠܐ ܦܪܚܐ ܝܘܢ ܚܘܪܬܐ. ܒܥܝܢ ܐܟ، ܐܝ ܒܥܝܢ ܐܟ، ܣܗܡܐ ܡܢ ܠܒܝ ܒܝܗܒܢ ܐܟ. ܒܥܝܢ ܐܟ، ܐܝ ܒܥܝܢ ܐܟ، ܘܪܕܐ ܓܘ ܠܒܝ ܒܙܩܪܢ ܐܟ. ܝܚܣܬ ܚܘܒܟ ܝܘܢܝ ܗܘܝܠܝ، ܡܝܘܡܐ ܕܩܬܟ ܐܢܐ ܚܙܝܠܝ. ܝܚܣܬ ܚܘܒܟ ܝܘܢܝ ܗܘܝܠܝ، ܡܝܘܡܐ ܕܩܬܟ ܐܢܐ ܚܙܝܠܝ. ܝܐ ܡܪܝ ܐܠܗܐ ܡܡܛܝܠܝ، ܐܪܚܐ ܓܘ ܠܒܗ ܡܫܪܝܠܝ. ܝܐ ܡܪܝ ܐܠܗܐ ܡܡܛܝܠܝ، ܐܪܚܐ ܓܘ ܠܒܗ ܡܫܪܝܠܝ. ܒܥܝܢ ܐܟ، ܐܝ ܒܥܝܢ ܐܟ، ܣܗܡܐ ܡܢ ܠܒܝ ܒܝܗܒܢ ܐܟ. ܒܥܝܢ ܐܟ، ܐܝ ܒܥܝܢ ܐܟ، ܘܪܕܐ ܓܘ ܠܒܝ ܒܙܩܪܢ ܐܟ. ܓܘ ܟܪܡܐ ܡܢܗ ܦܠܛ ܗܘܐ ܠܝ، ܚܣܪܬ ܕܠܒܝ ܗܘܩܝܐ ܠܝ. ܓܘ ܟܪܡܐ ܡܢܗ ܦܠܛ ܗܘܐ ܠܝ، ܚܣܪܬ ܕܠܒܝ ܗܘܩܝܐ ܠܝ. ܚܝܠ ܒܚܘܒܝ ܒܘܩܪܐ ܠܝ، ܐܝܟ ܕܝܠܝ ܘܒܐܝܢ ܒܥܝܐ. ܚܝܠ ܒܚܘܒܝ ܒܘܩܪܐ ܠܝ، ܘܕܝܠܝ ܘܒܐܝܢ ܒܥܝܐ ܠܝ. ܒܥܝܢܟ، ܐܝ ܒܥܝܢܟ، ܣܗܡܐ ܡܢ ܠܒܝ ܒܝܗܒܢܟ. ܒܥܝܢܟ، ܐܝ ܒܥܝܢܟ، ܘܪܕܐ ܓܘ ܠܒܝ ܒܙܩܪܢܟ. ܒܥܝܢܟ، ܐܝ ܒܥܝܢܟ، ܣܗܡܐ ܡܢ ܠܒܝ ܒܝܗܒܢܟ. ܒܥܝܢܟ، ܐܝ ܒܥܝܢܟ، ܘܪܕܐ ܓܘ ܠܒܝ ܒܙܩܪܢܟ. ܒܥܝܢܟ، ܐܝ ܒܥܝܢܟ، ܣܗܡܐ ܡܢ ܠܒܝ ܒܝܗܒܢܟ. ܒܥܝܢܟ، ܐܝ ܒܥܝܢܟ، ܘܪܕܐ ܓܘ ܠܒܝ ܒܙܩܪܢܟ. Thank you. Thank you. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܪܡܫܐ ܚܠܝܐ ܘܣܘܕܢܐ. ܐܬܝܬܘܟܘܢ ܟܠܘܟܘܢ. I love you all. Thank you. ܫܦܘܟܘܢ ܓܪܓ ܗܘܐ ܒܘܫ ܚܝܠܢܐ ܡܢ ܗܕܟܐ. ܒܪܬܝ ܓܘ ܝܠܕܘܬܐ ܦܪܘܓܐ ܒܝܝ. ܗܝ ܒܣܝܡܐ ܪܒܐ. ܐܝܐ ܒܪܬܝ ܙܡܪܬܐ ܝܠܗ ܡܢܝ ܓܘ album ܐܚܪܝܐ. Chorus. Thank you ܒܪܬܝ، thank you ܒܪܬܝ. ܗܘܝܬܘܢ ܒܣܝܡ̈ܐ ܪܒܐ. I love you all. ܙܡܪܢ ܥܙܝܙܐ، ܗܘܝܬ ܒܣܝܡܐ ܪܒܐ. ܠܐ ܕܩܪܐ ܥܙܝܙܐ، ܠܐ ܕܩܪܐ. Anytime. ܐܝܩܪܐ ܕܝܢ ܝܠܗ ܐܬܝܐ ܝܘܬ ܫܪܘܟܐ ܥܡܢ. ܐܝܩܪܐ ܕܝܝ ܝܠܗ ܕܝܢ ܐܢܐ ܐܕܝܘܡ ܡܢܘܟܘܢ. ܒܣܝܡܐ ܪܒܐ. ܚܝܝܬܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝ ܒܣܝܡܐ ܪܒܐ. Judges. ܠܐ ܡܢܫܝܬܘܢ. ܠܐ ܡܢܫܝܬܘܢ ܚܡܫܘܫܒܐ ܕܐܬܐ، 1 ܒܝܪܚܐ ܕܛܒܚ، 1 ܒܝܪܚܐ ܕܐܒܘ، August 1st، ܗܘܝܬܘܢ ܠܐܟܐ ܣܥܬ 7:30، ܗܘܝܬܘܢ ܠܐܟܐ ܒܥܕܢܐ ܩܡ ܫܪܐ ܠܗ ܚܘܪܙܢ. ܐܪܚܐ ܕܐܝܩܪܐ ܕܚܠܩܬܐ ܕܐܬܝܐ ܝܠܗ ܣܘܡܪ ܠܘܢܕܘ ܘܠܝܕܐ ܠܘܢܕܘ. ܐܢܝ ܒܗܘܝ ܙܡܪ̈ܐ ܥܡܢ. ܠܐ ܡܢܫܝܬܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܠܐܬܝܬܘܟܘܢ. ܚܙܚ ܠܘܟܘܢ ܚܡܫܘܫܒܐ ܕܐܬܐ. ܚܝܐ ܐܘܡܬܢ ܐܬܘܪܝܬܐ. Good night.